ܫܠܡܐ ܥܠܘܟܘܢ ܒܢܝ̈ ܐܘܡܬܢ ܡܘܚܒ̈ܐ. ܩܒܠܘܢ ܫܠܡܐ ܡܢ ܐܬܪܐ ܕܪܘܣܝܐ. ܓܘ ܚܘܪܙܐ ܕܐܕܝܘܡ ܡܢܕܪܫ ܒܪܚܫܐ ܝܘܚ ܓܘ ܐܬܪܐ ܕܐܡܪܝܟܐ ܘܒܬ ܗܘܝܐ ܠܢ ܬܦܩܬܐ ܥܡ ܡܝܩܪܬܐ ܓܘܠܝܢܐ ܬܝܡܘܪܙܝ. ܡܢ ܩܕܡܝܬܐ ܕܪܚ ܫܠܡܐ ܥܠ ܡܝܩܪܬܐ ܓܘܠܝܢܐ ܘܡܢ ܒܬܪ ܗܕܐ ܐܙܠܚ ܠܩܕܡܐ ܓܘ ܚܘܪܙܐ ܕܝܢ. ܫܠܡܐ ܥܠܟܝ ܡܝܩܪܬܐ ܓܘܠܝܢܐ، ܩܒܘܠܚ ܩܬܟܝ ܒܫܝܢܐ ܓܘ website ܗܓܝܢܐ ܐܬܘܪܝܐ. ܫܠܡܐ ܥܠܟܝ ܓܢܐ ܥܙܝܙܬܝ، ܫܠܡܐ ܥܠܘܟܘܢ ܡܠܬܝ ܘܐܘܡܬܝ ܡܘܚܒܬܐ ܐܝܟܐ ܕܝܬܘܢ. ܚܕ ܐܝܩܪܐ ܪܒܐ ܓܘܪܐ ܝܠܗ ܩܬܝ ܩܕ ܐܕܝܘܡ ܝܘܡܐ ܐܗܐ ܦܪܣܬ ܕܝܘܐ ܦܝܫܬܐ ܝܠܗ ܝܗܒܠܬܐ ܩܬܝ ܩܕ ܬܦܩܢ ܥܡܘܟܘܢ ܘܗܡܙܡܢ ܡܢܘܟܘܢ. ܐܝܩܪܐ ܩܬܢ ܝܠܗ ܥܙܝܙܬܐ ܓܘܠܝܢܐ، ܣܒܒ ܢܝܫܐ ܕܝܢ ܓܘ ܕܐܗܐ website ܝܠܗ ܥܒܕܚ ܗܕܟܐ ܬܦܩܝܬ̈ܐ ܥܡ ܦܪ̈ܝܫܐ ܦܪ̈ܝܫܐ ܒܢܝ̈ ܐܘܡܬܢ، ܥܡ ܗܕܟܐ ܐܘܡܬܢܝ̈ܐ، ܥܡ ܗܕܟܐ ܥܒܘܕ̈ܐ ܡܚܕܝܚ، ܥܡ ܝܠܝܦ̈ܐ، ܩܪܝ̈ܐ، ܟܬܒ̈ܐ ܘܟܠ ܒܢܝ̈ ܐܘܡܬܢ ܩܕ ܝܢܐ ܒܘܪܒܙܐ ܓܘ ܦܪ̈ܝܫܐ ܦܪ̈ܝܫܐ ܐܬܪ̈ܘܬܐ ܕܕܘܢܝܐ. ܡܓܕ ܚܕ ܪܒܐ ܫܘܠܐ ܫܦܝܪܐ ܥܒܕܝܬܘܢ، ܒܝܕܥܝܐ ܝܘܢ ܩܕ ܪܒܐ ܥܕܢܐ ܒܫܩܠܐ ܝܠܗ ܩܕ ܐܢܐ ܬܦܩܝܬ̈ܐ ܡܪܝܙܝܬܘܢ ܠܗ، ܐܢܐ ܫܘܠܢ̈ܐ ܥܒܕܝܬܘܢ ܠܗ. ܡܓܕ ܐܢܐ ܡܢ ܓܒܐ ܕܓܢܝ ܘܟܠܦܬܝ ܘܟܠܗ ܐܘܡܬܢ ܡܢܟܝ ܘܡܢ ܒܪܙܘܓܟܝ ܒܛܥܢܚ ܡܢܬܐ، ܣܒܒ ܚܕ ܫܘܠܐ ܥܒܕܬ ܪܒܐ ܐܢܢܩܝܐ. ܠܐ ܝܘܢ ܒܚܫܒܐ ܗܠ ܐܕܝܐ ܗܘܝ ܐܢܫ̈ܐ ܐܚܪ̈ܢܐ ܥܒܝܕܘ. ܐܚܢܢ ܓܪܓ ܣܢܕܚ ܩܐ ܕܝܟܝ ܒܟܠ ܚܕ ܐܘܪܚܐ، ܒܗܡܙܡܝܬܢ، ܒܐܘܪ̈ܚܬܐ ܕܙܘܙܐ ܝܢ ܒܐܘܪ̈ܚܬܐ ܕܣܢܕܬܟܝ. ܒܟܠ ܚܕ ܐܘܪܚܐ ܐܚܢܢ ܓܪܓ ܩܐ ܕܝܟܝ ܣܢܕܚ، ܣܒܒ ܐܗܐ ܫܘܠܐ ܕܥܒܕܘܬ ܒܬ ܦܐܫ ܗܠ ܐܒܕ ܐܒܕܝܢ، ܘܚܕ ܫܘܠܐ ܝܠܗ ܩܕ ܟܠܦܬܐ ܡܥܒܕ ܠܥܘܕܠܐ ܡܢܕܝܢ̈ܐ ܕܩܕ ܠܐ ܝܘܚ ܒܝܕܥܝܐ ܡܠܘܦܐ ܝܘܬ ܩܐ ܕܝܢ. So ܪܫܝ ܡܟܘܦܐ ܝܘܢ ܩܐ ܕܝܟܝ ܘܒܛܥܢܢ ܡܢܬܐ ܡܢܟܝ ܡܓܕ. ܒܣܡܬܐ ܪܒܐ ܥܙܝܙܬܐ ܓܘܠܝܢܐ، ܒܣܡܬܐ. ܐܝܩܪܐ ܝܠܗ ܩܬܢ ܕܐܟܝ ܕܐܡܪܝ، ܟܘ ܡܢܕܝ ܕܥܒܕܐ ܝܘܚ، ܥܒܕܐ ܝܘܚ ܩܐ ܐܘܡܬܢ، ܘܗܡܘܢܐ ܝܘܢ ܩܕ ܪܒܐ ܫܢ̈ܐ ܒܬ ܥܒܪܝ ܘܐܗܐ ܫܘܠܐ ܕܥܒܕܘ ܝܘܚ ܐܘܦ ܐܚܢܢ ܐܘܦ ܐܢܬ ܬܡܐ ܘܟܠ ܒܢܝ̈ ܐܘܡܬܢ، ܐܢܝ ܫܘܠܢ̈ܐ ܕܩܕ ܥܒܕܐ ܝܘܚ ܩܐ ܐܘܡܬܐ ܒܬ ܦܝܫܝ، ܘܐܢ ܐܬܝܢ̈ܐ ܕܡܢ ܒܬܪ ܕܝܢ ܒܬ ܬܢܝ، ܐܠܗܐ ܡܢܚ ܠܗܘܢ ܨܦܝܝ ܫܘܠܐ ܥܒܝܕܐ ܝܢܐ ܥܕܢܐ. ܒܚܝܠܐ ܕܐܠܗܐ، ܒܚܝܠܐ ܕܐܠܗܐ. ܗܝ ܟܠ ܡܢܕܝ ܩܐ ܝܘܬܪܢܐ ܕܡܠܬܢ، ܩܐ ܝܘܬܪܢܐ ܕܐܘܡܬܢ ܝܠܗ. ܕܘܙ. ܡܝܩܪܬܐ ܓܘܠܝܢܐ، ܡܢ ܩܕܡܝܬܐ ܡܕܥܝ ܠܗ ܓܢܟܝ ܩܕ ܐܢ ܒܢܝ̈ ܐܘܡܬܢ ܩܕ ܠܐ ܝܢܐ ܒܝܕܥܝܐ ܐܗܐ ܡܝܩܪܬܐ ܡܢܝ ܝܠܗ، ܚܕܟܐ ܝܕܥܝ ܒܘܬ ܕܝܟܝ، ܚܕ ܡܘܕܥܢܘܬܐ ܒܘܬ ܕܝܟܝ. ܡܢܝ ܝܘܬ، ܒܪܬܐ ܕܡܢܝ، ܡܐܝܟܐ ܝܘܬ؟ ܐܢܐ ܝܘܢ ܐܬܘܪܝܬܐ ܕܐܝܪܢ، ܗܘܝܬܢ ܓܘ ܬܗܪܢ. ܐܒܗܝ، ܒܠܟܐ ܕܚܕܟܡܐ ܡܢܘܟܘܢ ܒܝܕܥܝܐ ܝܢܐ ܡܢܝ ܝܢܐ ܚܙܡܢ̈ܝ، ܢܢܘܢܬܝ ܝܠܗ ܪܒܝ ܠܝܠܐ ܬܝܡܘܪܙܝ، ܐܝ ܕܩܕ ܐܝܬ ܗܘܐ ܠܗ ܕܣܬܐ ܕܪܩܕܐ ܕܫܡܝܪܢ ܓܘ ܡܕܝܢܬܐ ܕܬܗܪܢ، ܘܟܬܒܬܐ ܝܠܗ ܪܒܐ ܟܫܝܪܬܐ. ܢܢܘܢܬܝ ܐܚܪܬܐ ܣܝܪܐ ܩܕ ܐܝ ܒܥܝܕܚ ܩܕܡܝܬܐ ܕܐܬܘܪ̈ܝܐ ܒܫܢܬܐ ܕ1960، ܒܬܗܪ ܚܕܬܐ ܩܕ ܡܝܩܪܐ ܒܝܕܐ ܬܢܘܣ ܡܘܠܚܡܐ ܠܗ، ܐܝܢ ܐܝ ܩܕܡܝܬܐ ܐܝ ܠܩܝܛܐ ܠܗ. ܐܘܦ ܙܐ ܚܕ ܚܙܡܝ ܐܚܪܢܐ ܝܠܗ ܦܪܝܕܘܢ ܒܝܬ ܐܒܪܗܡ ܐܬܘܪܝܐ ܩܕ ܟܠܢ ܒܝܕܥܝܐ ܝܘܚ ܡܢܝ ܝܠܗ، ܩܕ ܐܘܢ ܚܝܘܬܗ ܝܗܒܐ ܠܗ ܒܘܬ ܐܘܡܬܐ ܕܝܢ. ܒܒܝ ܝܠܗ ܬܡܪܣ ܡܢ ܟܪܒܐ، ܫܡܝ ܝܠܗ ܐܛܠܢܬܝܕܐ ܩܕ ܚܕ ܓܗܐ ܬܦܩ ܠܘܟܘܢ ܒܝܗ، ܗܘܝܬ ܒܣܡܬܐ ܪܒܐ ܓܢܐ، ܩܕ ܠܒܗ ܡܘܚܕܝ ܠܟܝ ܘܪܒܐ ܦܨܚ ܠܗ ܒܕܐܗܐ ܬܦܩܬܗ ܥܡܟܝ ܘܥܡ ܡܠܬܢ ܐܘܡܬܢ. ܐܝܢ ܝܠܗ ܡܢ ܩܪܓܠ. ܐܝܬ ܠܝ ܚܕ ܐܚܘܢܐ، ܡܚܠܝܬܐ، ܐܝܬ ܠܝ ܚܕ ܐܚܘܢܐ، ܝܠܗ ܗܟܝܡ ܒܢܝܡܝܢ ܬܝܡܘܪܙܝ، ܐܝܟ ܣܒܘܢܗ، ܣܒܘܢܢ ܗܟܝܡ ܒܢܝܡܝܢ ܕܐܘܪܡܝ، ܪܒܐ ܐܢܫ̈ܐ ܕܐܘܪܡܝ ܒܝܕܥܝܐ ܝܢܐ، ܐܠܗܐ ܡܢܚ ܠܗ، ܪܒܐ ܨܦܝܝ ܗܟܝܡ ܝܗܘܐ، ܓܢܐ ܥܕܢܐ ܕܐܢܫ̈ܐ ܓܘܪ̈ܐ ܒܫܢ̈ܐ ܓܘ ܫܝܟܓܘ ܟܐ ܬܦܩܝ ܒܝܝ ܟܐ ܬܢܝ، ܐܘ ܐܢܬ ܡܘܕܝ ܝܘܬ ܪܒܝ ܠܝܠܐ ܝܘܬ، ܝܢ ܐܢܬ ܡܘܕܝ ܝܘܬ ܗܟܝܡ ܒܢܝܡܝܢ ܝܘܬ، ܐܕܝܐ ܐܡܪܢ ܢܘܓܬܝܢ، ܗܡܫܐ ܐܢܝ ܐܢܫ̈ܐ ܓܘܪ̈ܐ ܒܫܢ̈ܐ ܕܡܛܥܝܢܝ ܟܐ ܓܡܥܝ ܓܘ ܐܢܝ ܟܐ ܬܢܝ، ܐܢܬ، ܣܒܘܢܐ ܕܝܟܝ ܩܐ ܕܝܢ ܦܘܪܩ ܠܗ ܡܢ ܡܘܬܐ. ܣܒܘܢܐ ܕܝܟܝ ܩܐ ܚܬܘ̈ܬܢ ܐܚܘܢܘ̈ܬܢ ܦܘܪܩ ܠܗ ܡܢ ܡܘܬܐ. So، ܗܟܝܡ ܒܢܝܡܝܢ ܚܕ ܫܡܐ ܪܒܐ ܫܦܝܪܐ ܫܒܝܩ ܠܗ ܡܢ ܓܢܗ ܓܘ ܡܕܝܢܬܐ ܕܐܘܪܡܝ. ܐܠܗܐ ܡܢܚ ܠܗ. ܘܚܬܐ ܐܝܬ ܠܝ، ܚܬܐ ܠܝܠܝܢܐ، ܐܝ ܙܐ، ܟܠܢ ܡܢܬܐ ܡܢ ܐܠܗܐ ܒܚܝܐ ܝܘܚ ܓܘ ܐܘܚܕܢܐ ܕܐܝܠܝܢܘܝ ܓܘ ܐܬܪܐ ܕܐܡܪܝܟܐ. ܐܦܢ ܕܪܒܐ ܠܐ ܚܙܢܘܢ، ܪܒܐ ܒܫܡܢ، ܐܝܢܐ ܒܝܕܥܝܐ ܝܘܢ ܩܕ ܡܠܬܝ، ܐܚܘܢܘ̈ܬܢ، ܚܬܘ̈ܬܢ، ܝܡܘ̈ܬܢ، ܒܒܘ̈ܬܢ ܦܘܪܦܣܐ ܝܢܐ، ܒܘܪܒܙܐ ܝܢܐ ܓܘ ܕܘܢܝܐ. ܕܐܟܝ ܕܒܝܕܥܝܐ ܝܬܘܢ ܚܕܟܡܐ ܐܒܗ̈ܬܐ ܒܚܝܐ ܝܢܐ ܓܘ ܐܡܪܝܟܐ، ܚܕ ܒܪܘܢܐ ܓܘ ܐܘܣܬܪܠܝܐ ܘܗܝ ܒܪܬܐ ܓܘ ܟܢܕܐ ܝܢ ܣܘܝܕܢ. ܚܕ ܚܫܐ ܪܒܐ ܓܘܪܐ ܝܠܗ ܩܐ ܕܝܝ ܦܪܨܘܦܐܝܬ ܘܒܚܫܒܢ ܩܐ ܟܠܢ ܩܕ ܒܚܙܝܐ ܝܘܚ ܐܘܡܬܢ ܡܓܕ ܦܝܫܬܐ ܝܠܗ ܟܠܦܬܐ ܘܒܘܪܒܣܬܐ ܓܘ ܕܘܢܝܐ، ܒܘܪܒܣܬܐ ܓܘ ܕܘܢܝܐ. ܐܝܢܐ ܐܢܐ ܒܚܫܒܐ ܝܘܢ ܐܠܗܐ ܒܘܪܟܢ ܝܠܗ ܩܕ ܐܚܟܝ 2 ܣܥܬ̈ܐ ܪܚܩܐ ܒܚܝܐ ܝܘܢ ܡܢܗ، ܠܐ ܒܣܥܬ̈ܐ ܓܘ airplane. ܪܒܐ ܡܦܫܡܢܬܐ ܝܠܗ ܩܕ ܗܕܟܐ ܒܘܪܒܙܢ ܕܐܟܝ ܕܐܡܪܚ ܟܠܗ، ܣܒܒ ܐܢܐ ܒܫܩܠܐ ܝܘܢ ܥܠ ܓܢܝ، ܐܢܐ ܠܐ ܡܨܢ ܗܘܝ ܚܙܡܢ̈ܝ ܪܚܩܐ ܡܢܝ ܓܘ ܦܪܝܫܐ ܦܪܝܫܐ ܐܬܪ̈ܘܬܐ ܘܩܕ ܒܫܢ̈ܐ ܠܐ ܚܙܚ ܚܕܕܐ. ܐܝܬܠܝ ܚܙܡܢ̈ܐ ܩܕ ܪܚܩܐ ܝܢܐ ܓܘ ܐܬܪܐ ܕܐܪܡܢܝܐ ܝܢܐ، ܚܠܘܬܝ ܝܢ ܬܘܬܝ، ܘܒܫܢ̈ܐ ܠܐ ܚܙܝ ܚܕܕܐ، ܒܫܢ̈ܐ. 16، 18، 20 ܫܢ̈ܐ، ܘܐܕܝ ܐܗܐ ܚܫܬܐ ܐܬܝܬܐ ܗܘܐ ܠܗ، ܚܙܝܐ ܠܢ. ܝܠܢ ܓܘܪܘܣܐ ܝܢܐ، ܬܙܐ ܒܝܕܥܝܐ ܝܢܐ ܚܕܕܐ. ܩܕ ܗܠ ܐܕܝ ܠܐ ܝܗܘܐ ܚܙܝܐ ܚܕܕܐ. ܪܒܐ ܡܦܫܡܢܬܐ ܝܠܗ. ܐܝܢܐ ܝܕܥܢ ܩܕ ܐܚܘܢܝ، ܚܬܝ، ܒܒܝ، ܝܡܝ ܗܘܝ ܪܚܩܐ، ܪܒܐ ܐܣܩܐ ܝܠܗ، ܪܒܐ ܟܬܘܢ ܝܠܗ ܪܒܐ. ܒܘܬ ܕܐܗܐ ܩܨܬ ܚܕܟܡܐ ܦܝܫܐ ܒܬ ܗܡܙܡܚ، ܕܐܢ ܐܝܬܠܟܝ ܦܪܝܫܐ ܦܪܝܫܐ ܬܚܡܢܝܬ̈ܐ. ܐܝܢܐ ܐܕܝܐ ܗܘ ܒܘܩܪܐ ܩܕܡܝܐ ܩܕ ܥܒܕܢ ܒܘܬ ܥܒܘܕܘܝܬ̈ܐ ܕܝܟܝ، ܒܘܬ ܕܐܢܝ ܦܘܠܚܢ̈ܐ ܕܝܟܝ ܩܕ ܥܒܕܐ ܝܘܬ، ܝܘܬ ܚܕܐ ܓܢܒܪܬܐ، ܡܨܝܢ ܬܢܝܢ، ܒܣܡܐ ܓܢܟܝ، ܚܕܐ ܐܘܡܬܢܝܬܐ، ܐܢ ܓܘ ܟܠ ܐܬܪܐ ܗܘܝ ܠܢ ܚܕܟܡܐ ܗܕܟܐ ܡܐܟ ܕܝܟܝ ܦܪܨܘܦܐ، ܐܚܢܢ ܕܡܓܕ ܠܐ ܬܠܩܚ. ܒܣܝܡܬܐ ܓܢܟܝ ܚܬܝ، ܐܢܐ ܝܘܢ ܐܚܟܝ ܚܕܐ ܚܕܡܬܐ ܕܡܠܬܝ، ܝܘܢ ܚܕ ܦܪܨܘܦܐ ܩܕ ܠܐ ܡܨܢ ܬܚܡܢܢ ܩܕ ܠܐ ܦܠܚܢ ܩܐ ܐܘܡܬܝ. ܒܠܝܠܐ ܒܝܘܡܐ ܚܐܪܘܬܐ ܕܐܘܡܬܝ ܝܠܗ ܠܒܠܝ ܘܓܪܘܒܢ ܒܚܝܠܐ ܕܡܪܝܐ ܘܚܘܛܠܢܝܬܐ ܕܚܕܟܡܐ ܓܢܒܪ̈ܐ ܐܚܪ̈ܢܐ ܓܘ ܐܘܡܬܐ ܕܝܢ. ܓܪܘܒܚ ܓܘ ܡܢ ܐܬܪܐ ܕܐܡܪܝܟܐ ܘܡܢ ܚܕܟܡܐ ܐܬܪ̈ܘܬܐ ܕܝܘܪܘܦ ܡܝܬܝܚ ܚܐܪܘܬܐ ܩܐ ܡܠܬܢ ܩܕ ܚܕܟܡܐ ܓܘܢܓܪܐ ܓܘ ܕܐܢܝ ܫܢ̈ܐ ܐܚܪ̈ܝܐ. ܪܒܐ ܓܘܢܓܪܐ ܡܠܬܢ. So، ܐܢܐ ܗܘܝܬ ܒܣܝܡܬܐ ܐܝ ܐܝܩܪܐ ܡܬܘܝܬ ܩܬܝ، ܐܝܢܐ ܐܢܐ ܐܚܟܝ ܝܘܢ ܚܕܡܬܐ ܕܐܘܡܬܝ. ܚܝܬ. ܗܘ ܒܘܩܪܐ ܩܕܡܝܐ. ܐܗܐ ܣܝܥܬܐ ܩܕ ܐܢܬ ܫܘܬܐܣܬܐ ܝܘܬ ܒܫܡܐ ܕܡܘܬܒܐ ܕܥܘܕܪܢܐ ܕܡܫܝܚܝ̈ܐ ܕܥܝܪܩ. ܐܡ ܥܕܢܐ ܫܘܬܐܣܬܐ ܝܘܬ ܘܢܝܫܟܝ؟ ܐܢܐ ܡܢ ܥܕܬܐ ܟܠܕܝܬܐ ܝܘܢ، ܐܬܘܪܝܬܐ ܡܢ ܥܕܬܐ ܕܟܠܕܝܬܐ. ܘܥܕܢܐ ܕܬܦܝܩ ܠܝ ܒ Cardinal George ܩܕ ܝܗܘܐ president ܕܟܠܗ bishops ܕܐܡܪܝܟܐ، ܐܡܝܪܝ ܩܬܗ ܡܘܕܝ ܝܬܘܢ ܥܒܕܐ ܩܐ ܐܘܡܬܐ ܐܬܘܪܝܬܐ ܩܕ ܐܗܐ ܫܢܬܐ 2007؟ ܡܘܕܝ ܥܒܕܐ ܝܬܘܢ؟ ܒܪܟܢ ܡܘܕܝ ܝܠܗ ܥܒܕܐ ܩܕ ܡܡܛܝܐ ܗܝܪܬܐ ܩܐ ܡܠܬܐ ܕܝܢ، ܝܢ ܡܢ ܓܒܐ ܕܦܘܠܝܛܝܩܝܘܬܐ ܝܢ ܡܢ ܓܒܐ ܕܥܘܕܪܢܐ. ܐܡܝܪܗ ܩܡܘ ܬܐ ܬܦܘܩ ܥܡܢ، ܗܘܝ ܠܢ ܚܕܐ ܓܡܥܬܐ ܩܕ ܚܙܚ ܡܘ ܒܥܝܬ ܐܢܬ. ܐܝܬ ܣܪܣܬܘܬܐ ܓܢܐ ܐܢܐ ܠܐ ܗܘܡܢ ܠܝ ܚܕ cardinal ܛܠܒ ܠܗ ܬܠܝܦܘܢܝ ܘ email address ܩܕ ܡܚܒܪܝ. ܐܢܐ ܙܐ ܝܘܡܐ ܕܚܕܒܫܒܐ ܝܗܘܐ ܩܕ ܬܦܝܩ ܠܝ ܒܝܗ ܫܢܬܐ 2007. ܐܡܝܪܝ ܠܐ ܡܚܒܪܝ. ܐܢܐ ܡܢܝ ܝܘܢ ܩܕ ܗܘܐ cardinal ܩܕ ܡܚܒܪ. ܝܘܡܐ ܕܬܪܝ chancellor، ܝܥܢܝ assistant، ܡܘܚܒܪܐ ܩܬܝ، email ܥܒܕ ܠܗ، ܐܡܝܪܗ ܩܕ ܬܐ ܒܥܝܚ ܬܦܩܚ ܒܝܟܝ، ܒܥܝܚ ܚܙܚ، ܗܡܙܡܚ ܡܢܟܝ ܒܘܬ ܡܠܬܟܝ، ܐܘܡܬܟܝ. So ܐܢܐ ܚܫ ܠܝ ܬܦܝܩ ܠܝ ܒܝܗ، ܐܡܝܪܗܘܢ ܩܬܝ ܩܕ ܐܗܐ ܚܕܐ ܣܝܥܬܐ ܬܪܨ، ܐܡܝܪܗܘܢ ܒܪܟܢ ܒܬ ܥܒܕܐ ܫܘܠܐ ܓܢܗ. ܐܚܢܢ ܠܐ ܡܨܚ dictate ܥܒܕܚ ܝܢ ܛܠܒܚ ܝܢ ܦܩܕܚ ܩܐ ܒܪܟܢ ܐܝ ܡܘ ܥܒܕܐ. ܐܝܢܐ ܐܢܬ ܡܣܡܬ ܓܢܟܝ ܩܡܘ ܠܐ ܫܪܘܝ ܚܕܐ ܣܝܥܬܐ ܩܕ ܡܕܥܝܐ ܩܐ ܐܘܡܬܐ ܐܡܪܝܟܝܬܐ ܡܢܝ ܝܠܗ ܐܘܡܬܟܝ، ܡܘܕܝ، ܕܐܟܝ ܦܝܫܐ ܝܬܘܢ ܒܘܪܒܙܐ ܘܡܘܣܒܩܐ، ܘܟܬܘܢܝܬ̈ܐ ܕܩܕ ܓܪܝܫܐ ܝܬܘܢ ܡܘܕܝ ܝܢܐ ܘܡܘܕܝ ܝܢܐ ܡܛܠܒܘܟܘܢ. ܐܢܐ ܡܘܚܒܪܝ ܩܐ ܬܪܝ ܦܪ̈ܨܘܦܐ، ܡܝܩܪܐ ܪܘܡܝܠ ܒܢܝܡܝܢ، ܩܕ ܒܫܢ̈ܐ ܐܚܢܢ ܦܠܝܚܐ ܝܘܚ ܡܘܝܕܠܐ ܓܘ ܬܠܒܝܙܝܘܢ Assyrians Around the World ܓܘ ܫܝܟܓܘ. ܘܒܚܪܬܐ ܡܘܚܒܪܢ ܩܐ ܡܝܩܪܬܐ ܒܝܠܬ ܚܡܘ، ܚܕܐ ܟܫܝܪܬܐ، ܚܕܐ ܚܬܝ ܩܕ ܓܘ ܫܝܟܓܘ ܟܐ ܚܝܐ ܘܪܒܐ ܥܒܘܕܬܐ ܝܠܗ ܓܢܗ ܒܣܡܬ ܓܢܗ. ܐܡܝܪܢ، ܐܢܐ ܐܡܝܪܝ ܐܢ ܐܚܬܘܢ ܠܐ ܣܢܕܝܬܘܢ ܠܝ، ܐܢܐ ܠܐ ܡܨܢ ܐܗܐ ܫܪܝܢܐ، ܣܒܒ ܢܘܫܝ ܠܐ ܡܨܢ. ܐܢܝ ܬܪܘܝܢܬܐ ܐܡܝܪܗܘܢ ܪܒܐ ܨܦܝܝ، ܐܚܢܢ ܟܠܝܚ ܥܡܟܝ ܬܐ ܫܪܚ ܠܗ ܐܗܐ ܣܝܥܬܐ. ܗܪ ܗܘ ܝܘܡܐ، ܝܘܡܐ ܕ25 ܒJuly ܫܢܬܐ 2007، ܬܝܒ ܠܝ ܓܘ ܚܕ coffee shop ܓܘ ܫܝܟܓܘ، ܟܬܒ ܠܝ ܚܕ ܟܬܒܐ ܩܐ ܐܠܗܐ. ܘܐܡܝܪܝ، ܠܐ، ܚܕܟܡܐ ܒܠܟܐ ܕܓܚܟܝ ܒܕܐܗܐ ܡܢܕܝ، ܐܝܢܐ ܣܪܣܬܘܬܐ ܐܢܐ ܗܝܡܢܘܬܝ ܚܝܠܢܬܐ ܝܠܗ ܒܡܪܝܐ. ܟܬܒ ܠܝ ܟܬܒܐ ܐܡܝܪܝ، ܝܐ ܡܪܝܐ، ܐܗܐ ܘܠܝܬܐ ܡܘܬܒܐ ܕܥܠ ܪܘܫܢ ܕܝܝ ܡܙܕܘܥܐ ܝܠܗ. ܘܗܪ ܠܐ ܒܝܕܥܐ ܡܐܝܟܐ ܫܪܝܢ ܐܢܐ ܗܕܟܐ ܫܘܠܢܐ ܠܐ ܡܬܐ ܗܠ ܐܕܝܐ. ܩܪܝܬܝ ܝܠܗ ܓܘ ܚܕ ܡܢܕܝ ܪܒܐ ܦܪܝܫܐ، ܐܢܐ ܡܢ engineers ܟܐ ܦܠܚܢ ܗܘܐ ܘܟܐ ܡܠܦܢ ܗܘܐ ܠܗܘܢ computer applications. ܚܕ ܡܢܕܝ ܪܒܐ ܦܪܝܫܐ ܝܗܘܐ. ܐܦܢ ܐܝܬܢ ܥܒܘܕܘܝܬ̈ܐ ܘܣܢܕܬܢ ܩܐ ܡܠܬܢ ܐܘܡܬܢ ܓܘ ܫܝܟܓܘ، ܐܝܢܐ ܗܐ ܚܕ ܡܢܕܝ ܪܒܐ ܓܘܪܐ ܝܠܗ. ܘܐܡܝܪܝ ܩܐ ܐܠܗܐ ܓܘ ܕܗܘ ܟܬܒܐ، ܗܠ ܐܝܬ ܠܝ ܗܘ ܟܬܒܐ، ܟܐ ܡܚܙܝܢ ܪܒܐ ܚܕܟܐ ܟܐ ܡܚܙܝܢ ܩܐ ܐܢܫ̈ܐ. ܐܡܝܪܝ، ܡܪܝܐ ܐܢ ܐܢܬ ܠܐ ܣܢܕܬ ܠܝ، ܡܪܬܝ ܡܪܝܡ ܐܢ ܐܢܬ ܠܐ ܗܝܪܬ ܠܢ، ܐܚܢܢ ܠܐ ܡܨܚ ܫܘܠܐ ܥܒܕܚ ܠܗ، ܣܒܒ ܟܠ ܡܢܕܝ ܥܒܕܘܟ ܩܐ ܚܩܪܐ ܕܫܡܐ ܕܝܘܟ ܡܪܝܐ. So ܐܢܬ ܡܡܛܝ ܠܗ ܐܢܫ̈ܐ ܘܬܪܥܢ ܦܬܘܚ ܠܗ ܩܐ ܕܝܢ ܩܐ ܚܐܪܘܬܐ ܕܡܠܬܢ. ܡܓܕ ܗܘ ܟܬܒܐ ܗܡܫܐ ܠܒܠܝ ܝܠܗ، ܟܠ ܟܡܐ ܓܗ̈ܐ ܟܐ ܩܪܝܢ ܠܗ، ܣܒܒ ܚܙܐ ܠܝ ܗܝ ܨܠܘܬܐ ܒܫܝܬ ܝܘܡܐ ܕ25 ܒJuly 2007، ܗܠܐ ܡܪܝܐ ܓܘܘܒܐ ܝܠܗ ܒܐܘܪ̈ܚܬܐ ܦܪ̈ܝܫܐ. ܐܚܢܢ ܫܘܪܝܐ ܠܢ ܘܫܡܗ ܡܘܬܝ ܠܢ، ܣܝܥܬܐ، ܡܘܬܒܐ ܥܘܕܪܢܐ ܕܡܫܝܚܝ̈ܐ ܕܥܝܪܩ، ܝܥܢܝ Iraqi Christian Relief Council. ܪܒܐ ܡܢ ܡܠܬܢ ܐܡܝܪܗܘܢ ܩܡܘ ܫܡܐ ܕIraqi Christian ܡܘܬܝ ܠܘܟܘܢ، ܘܪܒܐ ܡܓܕ ܪܬܡ ܠܗܘܢ، ܝܥܢܝ ܪܒܐ ܟܐܦܐ ܕܪܐ ܠܗܘܢ ܥܠܝ، ܐܡܝܪܗܘܢ، ܐܢܬ ܓܪܘܒܐ ܕܫܡܐ ܐܬܘܪܝܐ ܫܦܬ ܠܗ ܡܢ ܬܫܥܝܬܐ. ܐܢܐ ܐܡܝܪܝ، ܩܕܡܝܬܐ ܕܟܠܗ، ܐܡܪܝܟܝ̈ܐ ܦܪܝܫܐܝܬ ܗܝ ܥܕܢܐ ܠܐ ܝܕܥܝ ܗܘܘ ܡܢܝ ܝܗܘܐ ܐܬܘܪܝܐ. ܕܬܪܝ، ܗܝ ܥܕܢܐ Iraq ܝܗܘܐ ܪܒܐ ܚܕ ܡܢܕܝ، ܚܕ ܫܡܐ ܪܒܐ ܐܢܢܩܝܐ ܓܘ ܐܬܪܐ ܕܐܡܪܝܟܐ ܣܒܒ ܦܠܫܐ ܝܗܘܐ، ܘܟܪܣܛܝܢܘܬܐ ܐܚܪܢܐ ܟܪܣܛܝܢܘܬܐ ܝܗܘܐ. So ܐܚܢܢ ܡܘܬܝ ܠܢ Iraqi Christian ܒܕܐܗܐ ܫܡܐ. ܗܝ ܥܕܢܐ ܫܘܪܐ ܠܢ ܥܒܪܐ ܓܘ ܒܬܘ̈ܬܐ، ܓܘ ܥܘܡܪ̈ܢܐ، ܟܠ presentation ܕܝܢ ܝܠܗ ܡܢ ܫܘܪܝܐ ܕܐܬܘܪ. ܡܢܝ ܝܢܐ ܐܬܘܪ̈ܝܐ، ܡܘܕܝ ܝܠܗ ܠܫܢܢ، ܡܘܕܝ ܝܠܗ ܐܝܬܘܬܢ، ܢܝܢܘܐ ܐܝܟܐ ܝܠܗ ܐܕܝܘܡ ܝܘܡܐ، ܐܘܪ ܐܝܟܐ ܝܗܘܐ ܐܕܝܘܡ ܝܘܡܐ، ܘܡܠܘܦܚ، ܫܘܪܐ ܠܢ ܡܠܘܦܐ ܩܐ ܐܡܪܝܟܝ̈ܐ ܡܢܝ ܝܢܐ ܐܬܘܪ̈ܝܐ. ܐܚܢܢ ܣܪܣܬܘܬܐ ܬܢܝܢܚ ܐܢܝ ܩܘܪܒܐ ܕ9 ܫܢ̈ܐ، 8 ܫܢ̈ܐ ܦܠܓܐ ܩܕ ܦܠܚܢܚ، ܣܗܡܐ ܙܘܕܐ ܫܘܠܐ ܕܝܢ ܝܠܗ ܡܢ ܐܡܪܝܟܝ̈ܐ ܘܡܢ ܝܗܘܕܝ̈ܐ. ܐܡܪܝܟܝ̈ܐ، ܝܥܢܝ 99% ܕܙܘܙ̈ܐ ܕܒܐܬܝܐ ܝܢܐ ܩܐ ܥܘܕܪܢܐ ܝܢܐ ܡܢ ܐܡܪܝܟܝ̈ܐ ܒܐܬܝܐ، ܝܢ ܡܢ ܝܘܪܘܦܢܝ̈ܐ. Actually، 25% ܡܢ ܝܘܪܘܦܢܝ̈ܐ ܘܟܢܕܐ ܒܐܬܝܐ ܝܢܐ، ܐܢ ܐܚܪܢܐ ܡܢ ܐܡܪܝܟܐ ܒܐܬܝܐ ܝܢܐ، ܐܝܢܐ ܡܢ ܥܡܐ ܢܘܟܪܝܐ. ܐܝܬܠܢ ܚܕܟܡܐ ܐܬܘܪ̈ܝܐ ܩܕ ܦܠܚܢܐ ܝܢܐ، ܗܝܘܪܐ ܝܢܐ ܩܐ ܕܝܢ. ܩܡܘ ܐܚܢܢ ܫܘܪܐ ܠܢ ܦܠܚܢܐ ܡܢ ܐܡܪܝܟܝ̈ܐ؟ ܣܒܒ ܗܡܫܐ ܒܝܕܥܝܐ ܝܬܘܢ ܟܠܘܟܘܢ، ܗܡܫܐ ܦܠܝܚܚ ܓܘܐ ܓܘܐ. ܗܪ ܐܚܟܝ ܡܢ ܐܘܝܕܠܐ. ܪܒܐ ܚܕܟܐ ܦܠܝܛܚ ܩܡ ܬܪܥܐ ܘܡܘܕܝܚ ܩܐ ܢܘܟܪܝܐ ܡܢܝ ܝܘܚ ܐܚܢܢ، ܡܘܕܝ ܝܠܗ ܐܝܬܘܬܢ ܘܡܘܕܝ ܝܢܐ ܡܛܠܒܢ. ܒܘܬ ܕܐܗܐ ܡܢܕܝ، ܬܢܝܢܘܟܘܢ ܓܘܪܐܬ ܒܬܢܝܢܘܟܘܢ، ܐܚܢܢ ܒܡܠܝܘܢ̈ܐ ܐܢܫ̈ܐ ܫܡܐ ܐܬܘܪܝܐ ܡܡܛܝܚ ܠܗ ܓܘ ܐܬܪܐ ܕܐܡܪܝܟܐ ܘܓܘ ܝܘܪܘܦ. ܥܡ ܣܝܥܬ̈ܐ ܦܪ̈ܝܫܐ. ܩܐ ܛܘܦܣܐ، ܐܚܢܢ ܐܢܝ ܥܘܕܪܢܐ ܕܙܘܙ̈ܐ ܩܕ ܓܡܘܥܚ، ܗܝܘܪܚ ܩܐ ܡܠܬܢ ܓܘ ܐܡܪܝܟܐ، حتى ܓܘ ܦܪܢܣܐ ܦܠܝܚܚ ܡܢ ܐܢܫ̈ܐ ܕܩܕ ܓܘ ܦܪܢܣܐ ܚܝܫܐ ܝܢܐ، ܠܐ ܝܠܗ ܗܘܝܐ ܡܨܝܬ̈ܐ، ܐܘܦ ܙܐ ܕܠܐ ܫܟ ܓܘ Middle East، ܓܘ ܡܕܢܚܐ ܡܨܥܝܐ. ܫܢܬܐ ܕܥܒܪܐ ܡܢܬܐ ܡܢ ܡܪܝܐ، 155,000 ܐܬܘܪ̈ܝܐ ܐܚܢܢ ܗܘܝܪܐ ܠܢ ܒܐܘܪܚܐ ܕܥܘܕܪܢܐ. ܫܢܬܐ ܕ2014 ܗܘܝܪܢ 135,000. ܒܡܘܕܝ ܐܘܪ̈ܚܬܐ؟ ܒܐܘܪ̈ܚܬܐ ܕܣܝܥܬܐ ܕܥܘܕܪܢܐ ܕܐܬܘܪ̈ܝܐ ܕܐܡܪܝܟܐ، ܒܐܘܪܚܐ ܕܐܣܝܪܘ، ܒܐܘܪܚܐ ܕܪܒܢܝܬ̈ܐ ܣܘܪ̈ܝܢܝܐ، ܘܚܕܟܡܐ ܐܡܪܝܟܝ̈ܐ organizations ܐܚܪ̈ܢܐ ܩܕ ܝܢܐ ܓܘ ܐܬܪܐ ܕܝܘܪܕܢܢ ܘܝܢܐ ܓܘ ܥܝܪܩ ܦܠܚܢܐ ܬܡܐ. ܡܚܠܝܬܐ ܪܒܐ ܡܪܝܚܐ ܠܝ. ܦܩܕ ܒܩܕ. ܡܪܝܘܚܐ، ܘܒܣܡܬܐ ܪܒܐ ܩܕ ܗܕܟܐ ܡܘܕܥܢܘܬܐ ܝܗܒܠܟܝ ܒܘܬ ܦܘܠܚܢܘܟܘܢ، ܣܒܒ ܪܒܐ ܡܢ ܒܢܝ̈ ܐܘܡܬܢ ܠܐ ܝܢܐ ܒܝܕܥܝܐ ܩܕ ܗܕܟܐ ܦܘܠܚܢ̈ܐ ܥܒܕܐ ܝܘܬ. ܚܕܟܡܐ ܓܗ̈ܐ ܐܡܪܚ ܐܚܢܢ، ܡܢܝ ܝܢܐ ܥܡܟܝ ܓܘ ܕܐܗܐ ܦܘܠܚܢܐ ܕܩܕ ܥܒܕܐ ܝܘܬ ܡܢ ܒܢܝ̈ ܐܘܡܬܐ ܕܝܢ؟ ܗܐ. ܓܘ group ܕܝܢ، ܗܝ ܒܘܫ ܥܒܘܕܬܐ ܝܠܗ ܘܝܠܬ ܚܡܘ. ܘܝܠܬ ܩܕ ܗܪ ܡܝܘܡܐ ܩܕܡܝܐ ܦܝܫܠܗ ܥܡܝ ܘܠܐ ܫܒܝܩ ܠܗ ܣܝܥܬܢ، ܠܐ ܫܒܝܩܐ ܠܗ. ܐܝ ܗܡܫܐ ܐܬܝܬܐ ܝܠܗ، ܟܡܐ ܡܨܝܬܐ ܝܠܗ ܐܬܝܬܐ ܝܠܗ ܕܘܟܢ̈ܐ ܦܪ̈ܝܫܐ، ܡܕܝܢܬ̈ܐ ܦܪ̈ܝܫܐ، ܣܒܒ ܐܚܢܢ ܠܐ ܝܘܚ ܐܚܟܝ ܓܘ ܫܝܟܓܘ ܦܘܠܚܢܐ. ܣܪܣܬܘܬܐ ܒܥܝܬ ܠܗ ܓܢܗ، ܐܢܐ ܐܕܝܘܡ ܘܩܡ ܕܚܕ ܚܡܫܐ ܝܘܡܢ̈ܐ ܐܚܪ̈ܢܐ ܒܕ ܗܘܝܢ ܓܘ ܫܝܟܓܘ، ܐܗܐ ܝܠܗ ܚܕ ܡܢܕܝ ܠܐ ܟܝܢܝܐ ܩܬܝ، ܣܒܒ ܐܢܐ ܚܕܟܡܐ ܡܢܘܟܘܢ ܒܚܙܝܐ ܝܬܘܢ ܥܠ Facebook، ܗܡܫܐ ܓܘ ܚܕ ܩܘܢܓܝܬܐ ܕܐܡܪܝܟܐ، ܓܘ ܚܕ ܩܘܢܓܝܬܐ ܕܕܘܢܝܐ. ܣܒܒ ܐܚܢܢ ܦܠܚ ܠܢ 7 ܫܢ̈ܐ، ܥܕܢܐ ܐܡܪܢ ܐܚܢܢ ܐܢܐ ܘܘܝܠܬ، 7 ܫܢ̈ܐ ܦܠܚ ܠܢ ܩܕ ܥܡܐ ܐܡܪܝܟܝܐ ܡܪܫܚ ܠܗ ܒܘܬ ܕܐܗܐ ܡܢܕܝ، ܐܝܢܐ ܠܐ ܝܗܘܐ ܒܪܫܐ. ܩܡܘ؟ ܐܝܬ ܗܘܐ ܣܒܒ̈ܐ ܦܪ̈ܝܫܐ. ܚܕ ܡܢܝܗܝ ܝܗܘܐ ܩܕ ܒܙܕܥܐ ܝܢܐ ܗܡܙܡܝ ܒܣ ܡܫܠܡܢܘܬܐ. ܒܐܡܪܐ ܐܢ ܐܚܢܢ ܦܣܣܐ ܝܘܚ ܐܬܢ ܐܬܝܐ ܕܗܡܙܡܬ ܘܡܕܥܬ ܗܘ ܓܘܢܚܐ ܕܡܫܠܡܢܘܬܐ ܡܘܝܬܐ ܝܠܗ ܥܠ ܡܠܬܐ ܕܝܘܟܘܢ، ܗܝ ܥܕܢܐ ܐܢܝ ܡܫܝܕ̈ܐ ܝܢ masks ܩܕ ܝܢܐ ܠܐܟܐ ܩܘܪܒܐ ܕܝܢ، ܒܫܡܥܝ ܩܕ ܐܚܢܢ ܐܢܫ̈ܐ ܠܐ ܥܒܝܕܘܟ ܘܒܟܪܒܝ ܡܢܢ. ܝܢ ܒܐܡܪܐ ܝܢܐ ܩܕ ܐܚܢܢ ܠܐ ܝܘܚ ܗܙܪ، ܟܬܢܝ ܗܘܐ، ܐܚܢܢ ܠܐ ܝܘܚ ܗܙܪ ܫܡܥܚ. So ܪܒܐ ܠܐ ܝܗܘܐ ܡܫܡܘܥܐ ܐܠܢ، ܒܫܒܩܐ ܗܘܐ ܐܙܠܚ ܗܘܐ ܗܡܙܡܚ ܗܘܐ ܓܘ ܥܘܡܪ̈ܢܐ ܘܐܢܝ، ܐܝܢܐ ܠܒܘ̈ܬܐ ܠܐ ܝܗܘܐ ܦܬܚܐ ܪܒܐ، ܦܬܚܐ ܩܐ ܕܝܢ. ܐܝܢܐ ܥܕܢܐ ISIS ܐܗܐ ܓܘܢܚܐ ܡܘܝܐ ܠܗ ܒܪܫ ܐܘܡܬܢ، ܒܚܫܒܐ ܝܘܢ ܚܕ ܡܢܕܝ ܪܒܐ ܫܘܚܠܦ ܠܗ ܓܘ ܕܘܢܝܐ، ܠܐ ܐܚܟܝ ܓܘ ܐܡܪܝܟܐ. ܣܒܒ ܗܝ savagery، ܗܝ ܫܬܝܬܐ ܕܕܡܐ ܩܕ ISIS ܡܚܙܘܝܐ ܝܠܗ ܥܠ Facebook ܘܥܠ internet، ܫܘܟܫܟ ܠܗ ܩܐ ܕܘܢܝܐ. ܘܐܢ ܐܡܪܝܟܝ̈ܐ ܩܕ ܗܡܫܐ ܟܬܢܝ ܗܘܐ ܩܐ ܕܝܢ، ܠܐ ܒܥܝ، ܐܢܝ ܠܐ ܝܢܐ ܡܫܠܡܢ̈ܐ، ܣܪܣܬܘܬܐ ܠܐ ܝܢܐ ܡܫܠܡܢ̈ܐ ܒܩܛܠܘܟܘܢ، ܐܢܝ ܝܢܐ ܚܕ group terrorists، ܫܘܪܐ ܠܗܘܢ ܡܚܒܘܪܐ ܩܐ ܕܝܢ ܒܐܡܪܐ، ܒܫܢ̈ܐ ܕܥܒܪ ܐܬܢ ܩܐ ܕܝܢ ܡܘܕܥ ܠܟܝ، ܓܘܪܒ ܠܟܝ ܡܕܥܬ، ܐܚܢܢ ܐܕܝܐ ܒܪܫܚ. So ܩܕ ܒܫܟܪܢ ܐܠܗܐ 100 ܡܠܝܘܢ ܓܗ̈ܐ ܩܕ ܐܕܝܐ ܪܒܐ ܐܢܫ̈ܐ ܒܥܝ ܝܕܥܝ ܙܘܕܐ. So ܗܡܫܐ ܝܢ ܓܘ Washington ܝܘܢ، ܝܢ ܓܘ California، ܓܘ New York، ܓܘ Florida، ܓܘ ܝܣܪܝܠ ܟܕ ܠܗܘܢ ܟܡܐ ܓܗ̈ܐ ܩܬܝ ܚܫ ܠܝ ܬܡܐ ܩܐ ܝܗܘܕܝ̈ܐ ܗܘܡܙܡ ܠܝ. So ܐܝܐ ܗܘܝܐ ܝܠܗ ܕܘ ܐܢܐ ܦܘܠܚܢܐ ܚܠܘ، ܐܝܢܐ group ܕܝܢ، ܝܥܢܝ board ܕܝܢ، ܦܩܘܕܘܬܐ ܕܝܢ، ܝܠܗ ܣܗܡܐ ܙܘܕܐ ܐܡܪܝܟܝܐ. Catholics ܝܢܐ، ܐܘܢܓܠܝ̈ܐ ܝܢܐ، ܣܒܒ ܐܚܢܢ ܗܡܫܐ ܚܕ ܡܢܕܝ ܟܐ ܒܩܪܝ ܠܢ ܐܡܪܝܟܝ̈ܐ، ܟܬܢܝ ܐܚܬܘܢ ܐܚܟܝ ܩܐ Catholics ܗܝܘܪܐ ܝܬܘܢ، ܝܢ ܐܚܟܝ ܩܐ Orthodox ܗܝܘܪܐ ܝܬܘܢ. So ܒܕܐܗܐ ܐܘܪܚܐ ܐܚܢܢ ܡܠܘܦܐ ܩܬܝܗܝ، ܠܐ ܐܚܟܝ ܡܢܝ ܝܘܚ ܐܝܟ ܐܬܘܪ̈ܝܐ، ܐܝܢܐ ܐܝܡܢ ܐܚܢܢ ܩܘܒܠܢ ܡܫܝܚܐ ܘܕܐܟܝ ܕܡܢ ܫܦܘܚܘ ܩܐ ܒܘܬ ܡܫܝܚܐ، ܠܐ ܝܘܚ ܡܫܠܘܡܐ، ܘܗܡܙܘܡܚ ܒܙܐ ܕܬܘܕܝܬܢ ܙܐ، ܠܐ ܐܚܟܝ ܐܘܡܬܢܝܘܬܐ. ܐܗܐ ܪܒܐ ܐܢܢܩܝܬܐ ܝܠܗ ܣܒܒ ܐܚܪܢܐ ܟܠܝܦܐ ܝܘܚ، ܐܘܡܬܢ ܟܠܝܦܬܐ ܝܠܗ، ܟܠ ܕܒܝܕܥܝܐ ܝܢܐ ܐܗܐ ܝܠܗ problem ܕܝܢ. ܘܚܝܝܬܘܢ ܩܕ ܠܐ ܝܬܘܢ ܡܬܘܝܐ ܦܪܫܘܢܝܐ. ܠܐ ܝܬܘܢ ܡܪܐ ܐܢܝ ܟܠܕܝ̈ܐ، ܥܕܬܐ ܟܠܕܝܬܐ، ܝܐ ܐܢܝ ܐܪܬܘܕܘܟܣܝ̈ܐ ܝܢܐ، ܝܐ ܐܢܝ ܐܚܪ̈ܢܐ ܝܢܐ، ܝܐ ܐܢܝ ܐܚܪ̈ܢܐ ܝܢܐ. ܪܒܐ ܡܦܫܡܢܬܐ ܝܠܗ ܩܕ ܗܕܟܐ ܟܠܝܦܐ ܝܘܚ. ܗܝ ܡܚܠܝܬܐ ܘܣܪܣܬܘܬܐ ܡܚܠܝܬܐ ܡܟܠܝ ܠܝ ܓܙܐ. ܐܡܪܚ ܟܠܕܢܝ̈ܐ ܪܒܐ ܐܡܪܝܟܝ̈ܐ ܓܘ ܕܐܗܐ ܐܬܪܐ ܒܝܕܥܝܐ ܝܢܐ ܩܐ ܟܠܕܢܝ̈ܐ. ܗܡܫܐ ܒܐܡܪܐ Chaldean، Chaldean. So ܒܕܐܗܐ ܐܘܪܚܐ ܕܣܝܥܬܐ ܕܝܢ ܐܚܢܢ ܡܠܘܦܐ ܩܬܝܗܝ ܣܪܣܬܘܬܐ ܩܕ ܝܥܢܝ ܕܡܐ ܕܝܢ ܟܠܢ ܝܠܗ ܐܬܘܪܝܐ، ܒܥܝܚ ܠܐ ܒܥܝܚ. ܐܢ ܚܒܪ̈ܢܐ ܦܠܘܛܐ ܝܢܐ ܩܕ ܠܐ ܐܚܢܢ ܕܡܢ ܟܠܕܢܝܐ ܝܠܗ، ܒܥܝܚ ܠܐ ܒܥܝܚ ܐܚܢܢ ܟܠܢ ܐܬܘܪܝܐ ܝܘܚ. ܩܕ ܥܕܢܐ ܫܘܪܐ ܠܝ ܗܡܙܘܡܐ ܐܡܪܝ ܐܢܐ ܝܘܢ ܐܬܘܪܝܬܐ ܡܢ ܥܕܬܐ ܟܠܕܝܬܐ. So ܩܕ ܐܢܝ ܐܡܪܝܟܝ̈ܐ ܐܚܢܢ ܡܠܘܦܚ ܩܕ ܐܢܝ ܕܩܕ ܓܢܗ ܒܩܪܝܐ ܝܢܐ ܟܠܕܢܝ̈ܐ، ܟܠ ܐܝܩܪܝ ܩܬܝܗܝ، ܩܐ ܐܡܪܝܟܝ̈ܐ ܙܐ ܟܬܢܝܢ، ܐܢܝ ܝܢܐ ܐܚܘܢܘ̈ܬܢ ܘܚܬܘ̈ܬܢ، ܟܠܢ ܝܘܚ ܡܢ ܚܕ ܡܠܬ، ܐܝܢܐ ܬܘܕܝܬܢ ܦܪܝܫܬܐ ܝܠܗ. ܝܘܚ ܐܘܢܓܠܝ̈ܐ ܚܕܟܡܐ ܡܢܢ، ܚܕܟܡܐ ܡܢܢ ܝܘܚ Baptist، ܚܕܟܡܐ ܡܢܢ ܝܘܚ ܟܠܕܢܝ̈ܐ، ܡܢ ܥܕܬܐ ܟܠܕܝܬܐ، ܐܝܢܐ ܕܡܢ ܟܠܢ ܝܠܗ ܐܬܘܪܝܐ. ܘܒܥܝܬ ܠܗ ܣܪܣܬܘܬܐ ܓܢܐ، ܪܒܐ ܟܐܦ̈ܐ ܙܐ ܐܟܠܬܢ ܡܢ ܥܕܬܐ ܟܠܕܝܬܐ. ܟܡܐ ܓܗ̈ܐ ܚܕ ܩܫܐ ܓܘ ܫܝܟܓܘ، ܫܡܗ ܠܝܬܢ ܝܥܢܝ، ܐܝܢܐ ܬܙܐ ܐܬܝܐ ܝܠܗ ܐܢ ܚܕ ܬܪܝ ܫܢ̈ܐ ܠܐܟܐ، ܓܘܪܒܐ ܝܠܗ ܡܟܠܐ ܩܐ ܕܝܢ، ܓܘܪܒܐ ܝܠܗ ܩܐ ܐܡܪܝܟܝ̈ܐ ܬܢܐ ܐܝܐ ܠܐ ܝܠܗ ܒܕܡܝ ܝܠܗ ܒܐܡܪܐ. ܣܝܥܬܐ ܕܐܢܝ ܠܐ ܝܢܐ ܒܨܦܝܘܬܐ ܦܠܚܢܐ. ܩܡܘ؟ ܣܒܒ ܐܢܐ ܐܡܪܢ ܐܚܢܢ ܝܘܚ ܐܬܘܪ̈ܝܐ، ܚܕܟܡܐ ܡܢ ܥܕܬܐ ܟܠܕܝܬܐ. ܐܘܦ ܙܐ ܚܕ group ܡܢ Michigan ܫܘܕܪܢܐ ܟܬܒܐ ܩܐ ܪܐܝܣܝ، ܐܢܐ ܚܪܬܐ ܒܗܡܙܡܢ ܒܘܬ ܫܘܠܝ ܦܪܝܫܐ، ܬܪܝ ܫܘܠܢ̈ܐ ܐܝܬ ܠܝ. ܟܬܒܐ ܫܘܕܪܢܐ ܩܐ ܪܐܝܣܝ، ܐܡܝܪܢܐ ܩܕ ܡܝܩܪܬܐ ܬܝܡܘܪܙܝ ܩܕ ܐܢܬ ܡܦܠܘܚܐ ܝܘܬ، ܐܝ ܝܠܗ ultra nationalist، ܝܥܢܝ ܪܒܐ ܝܠܗ ܐܬܘܪܝܬܐ، ܘܦܢܝܐ ܝܠܗ ܩܐ ܕܝܢ ܟܠܕܢܝ̈ܐ. ܘܪܐܝܣܝ ܐܡܝܪܐ ܝܠܗ، ܗܪ ܠܐ، ܓܘܘܒܐ ܝܠܗ ܐܡܝܪܐ ܝܠܗ ܒܥܝܬܘܢ ܗܡܙܡܝܬܘܢ ܡܚܒܪܘܢ، ܐܝܢܐ ܐܢܐ ܒܝܕܥܝܐ ܝܘܢ ܐܝ ܡܢܝ ܝܠܗ. ܒܣ ܕܐܝ ܙܐ ܚܪܬܐ ܒܬ ܗܡܙܡܚ ܡܚܘܒܬܘܢ. ܐܝܢܐ ܐܚܢܢ ܦܪܝܫܐܝܬ ܓܘ ܕܐܗܐ ܓܘܢܚܐ، ܓܘ ܕܐܢܝ ܐܚܘܠܬ̈ܐ، ܐܢܝ ܦܪ̈ܝܫܐ ܓܗ̈ܐ ܫܒܩܚ ܠܗܘܢ. ܐܢ ܥܠܢܢ ܠܐ ܝܢܐ ܒܫܩܠܐ ܐܗܐ ܐܬܐ ܕܚܘܝܕܐ، ܐܚܢܢ ܐܝܟ ܒܢܘܢ̈ܐ ܘܒܢܬ̈ܐ ܕܐܗܐ ܡܠܬ، ܐܝܟ ܒܢܘܢ̈ܐ ܘܒܢܬ̈ܐ ܕܚܕ ܦܪܐ ܕܡܪܝܐ ܡܫܝܚܐ، ܐܚܢܢ ܓܪܓ ܡܪܥܫܚ ܘܝܗܒܚ ܛܘܦܣܐ ܩܐ ܥܠܢܐ. ܐܗܐ ܝܠܗ ܦܪܨܘܦܐܝܬ ܬܚܡܢܬܐ ܕܝܝ. ܕܘܙ، ܚܝܬ، ܕܘܙ. ܐܡܪܝܟܝ̈ܐ ܡܘ ܒܐܡܪܐ ܝܢܐ ܩܐ ܕܐܗܐ ܦܘܠܚܢܐ ܕܩܕ ܥܒܕܐ ܝܘܬ؟ ܐܡܪܝܟܝ̈ܐ ܩܒܘܠܐ ܝܢܐ ܩܕ ܐܚܢܢ ܝܘܚ ܐܢ Assyrians، ܩܕ ܐܚܢܢ ܝܘܚ ܗܝ ܐܘܡܬܐ؟ ܗܐ. ܥܕܢܐ ܕ7، 8 ܫܢ̈ܐ ܡܢ ܩܕܡ ܐܕܝܐ ܐܚܢܢ ܫܘܪܐ ܠܢ، ܩܐ ܕܝܢ ܐܡܪܐ ܗܘܐ، ܗܝ ܩܕܡܝܬܐ ܐܚܢܢ ܠܐ ܝܘܚ ܗܘܐ ܒܝܕܥܐ ܐܝܬ ܗܘܐ ܟܪ̈ܣܛܝܢܐ ܓܘ ܥܝܪܩ. ܐܚܢܢ ܗܡܫܐ ܒܚܫܒܐ ܝܘܚ ܗܘܐ ܝܗܘܐ ܩܘܪ̈ܕܝܐ، ܣܘܢܝ، ܡܫܠܡܢ̈ܐ ܘܫܝܥܐ ܕܡܫܠܡܢ̈ܐ. ܚܕ ܡܢܕܝ ܬܢܝܢܘܟܘܢ ܡܠܬܝ ܡܘܚܒܬܐ. ܚܙܝܡܘܢ ܡܘ ܝܢܐ ܒܐܡܪܐ ܐܡܪܝܟܝ̈ܐ. ܩܘܪ̈ܕܝܐ، ܫܝܥܝ̈ܐ ܡܫܠܡܢ̈ܐ ܘܣܘܢܝ ܡܫܠܡܢ̈ܐ. ܐܚܢܢ ܓܪܓ ܡܠܦܚ ܩܐ ܕܐܢܝ ܐܡܪܝܟܝ̈ܐ ܩܕ ܩܘܪ̈ܕܝܐ ܙܐ ܝܢܐ ܡܫܠܡܢ̈ܐ. ܩܘܪ̈ܕܝܐ ܙܐ ܝܢܐ ܣܘܢܝ ܡܫܠܡܢ̈ܐ. ܩܡܘ ܒܩܪܝܐ ܝܢܐ ܐܢܝ ܒܫܡܐ ܕܐܝܬܘܬܐ ܝܢ Kurdish، ܐܝܢܐ ܠܐ ܝܢܐ ܒܐܡܪܐ ܐܢܝ ܝܢܐ ܣܘܢܝ ܡܫܠܡܢ̈ܐ. So، ܣܒܒ ܩܡܘ؟ ܣܒܒ lobby ܕܩܘܪ̈ܕܝܐ ܪܒܐ ܚܝܠܢܬܐ ܝܠܗ ܓܘ Washington. ܐܝܐ ܚܕ ܣܘܗܒܬ ܦܪܝܫܬܐ ܝܠܗ. ܐܝܢܐ ܐܡܪܐ ܗܘܐ ܐܚܢܢ ܠܐ ܝܘܚ ܗܘܐ ܒܝܕܥܐ ܟܪ̈ܣܛܝܢܐ ܐܝܬܢ ܓܘ ܥܝܪܩ، ܘܠܐ ܝܘܚ ܗܘܐ ܒܝܕܥܐ ܡܢܝ ܝܢܐ. ܚܪܬܐ ܚܕ ܥܕܢܐ ܐܡܝܪܗܘܢ ܐܚܬܘܢ ܝܬܘܢ ܥܪ̈ܒܝܐ ܟܪ̈ܣܛܝܢܐ، ܐܡܝܪܢ ܠܐ. ܗܝ ܥܕܢܐ ܫܘܪܐ ܠܢ، ܡܢ ܩܕܡܬܐ ܫܘܪܐ ܠܢ ܡܠܘܦܐ، ܩܕ ܐܚܢܢ ܝܘܚ ܐܢ ܩܕܡܝ̈ܐ، ܗܝ ܩܕܡܝܬܐ ܚܕ ܡܢ ܕܐܢ ܩܕܡܝ̈ܐ ܡܠܬ̈ܐ ܩܕ ܗܘܐ ܠܢ ܟܪ̈ܣܛܝܢܐ ܐܝܟ ܐܬܘܪ̈ܝܐ. ܐܕܝܐ، ܥܕܢܐ ܐܡܪܢ ܐܢܐ ܝܘܢ ܒܪܬܐ ܕܢܝܢܘܐ، ܥܕܢܐ ܐܡܪܢ I'm a Ninevite، ܦܝܫܐ ܝܢܐ ܡܬܐ ܒܓܢܗ. ܒܐܡܪܐ ܝܢܐ، ܩܡܘ ܢܝܢܘܝ̈ܐ ܗܠܐ ܚܝܐ ܝܢܐ؟ ܗܪ ܐܢ ܢܝܢܘܝ̈ܐ ܕܩܕ ܝܘܢܢ ܢܒܝܐ ܚܫ ܠܗ ܟܣܠܗ ܘܗܘܡܙܡ ܠܗ ܡܢܗ. ܪܒܐ ܫܦܝܪܬܐ ܝܠܗ ܙܐ ܩܕ ܐܡܪܚ ܩܬܗ ܗܠܐ ܐܚܢܢ ܠܫܢܐ ܐܪܡܝܐ، ܠܫܢܐ ܐܬܘܪܝܐ ܚܘܡܝܘܚ. ܒܕܐܗܐ ܐܘܪܚܐ، ܒܐܘܪܚܐ ܕmedia، ܒܐܘܪܚܐ ܕܚܫܬܐ ܕܓܘ ܥܘܡܪ̈ܢܐ، ܒܐܘܪܚܐ ܕܚܫܬܐ ܕܓܘ ܥܘܡܪ̈ܢܐ ܝܗܘܕܝ̈ܐ، ܐܢܝ ܩܕ ܡܠܘܦܚ ܩܕ ܐܚܢܢ ܗܠܐ ܚܝܚ ܘܒܬ ܚܝܚ ܣܒܒ ܐܗܐ ܝܠܗ ܓܘ ܕܡܢ ܘܒܬ ܚܡܚ ܠܗ، ܚܡܚ ܠܗ ܐܝܬܘܬܢ ܘܝܪܬܘܬܢ. ܕܘܙ، ܠܐܟܐ ܕܟܪܝ ܚܕ ܛܘܦܣܐ ܡܝܢ، ܬܪܝ ܫܢ̈ܐ ܩܕܡ ܗܕܝ ܕܘܠܗ، ܒܬܪ ܚܕ ܬܪܝ ܝܪ̈ܚܐ ܒܬ ܗܘܝܐ ܬܪܝ ܫܢ̈ܐ، ܝܗܘܐ ܦܬܚܬܐ ܕܥܘܡܪܐ ܕܝܢ ܠܐܟܐ ܓܘ ܡܕܝܢܬܐ ܕܝܢ، ܥܘܡܪܐ ܕܡܪܝ ܓܝܘܪܓܝܣ ܘܡܢܚܐ ܡܪܝ ܕܢܚܐ ܠܐܟܐ ܒܗܝ ܥܕܢܐ. ܐܠܗܐ ܡܢܚ. ܫܘܠܐ ܡܝܛܪܦܘܠܝܛ ܘܪܒܐ ܪܒܐ ܐܪ̈ܚܐ ܐܬܝܐ ܗܘܘ ܡܢ ܦܪ̈ܝܫܐ ܦܪ̈ܝܫܐ ܕܘܟܢ̈ܐ، ܘܐܬܝܐ، ܟܝܕܚ ܗܘܐ ܪܒܐ ܐܪ̈ܚܐ ܠܐܟܐ ܡܢ ܡܕܝܢܬܐ ܕܝܢ، ܡܢ ܥܕܬܐ ܕܐܘܪܙܢܝܐ، ܕܐܪ̈ܡܢܝܐ، ܘܡܢ ܗܘܟܡܐ، ܘܦܪ̈ܝܫܐ ܦܪ̈ܝܫܐ ܐܪ̈ܚܐ ܐܝܬ ܗܘܐ ܠܢ. ܘܗܝ ܥܕܢܐ ܐܚܢܢ ܐܡܪܚ ܗܘܐ ܟܘܝܐ ܠܙܡ ܩܕ ܐܚܢܢ ܗܡܙܡܚ ܘܐܡܪܚ ܩܕ ܐܚܢܢ ܝܘܚ ܗܝ ܐܘܡܬܐ ܥܬܝܩܬܐ، ܩܕ ܐܚܢܢ ܝܘܚ ܐܢ ܩܕ ܡܫܝܚܝܘܬܐ ܩܘܒܠܘܢܐ. ܐܝܢܐ ܦܪܣܬ ܠܐ ܗܘܐ ܠܗ، ܠܐ ܡܛܝ ܠܗ ܢܘܒܐ ܩܕ ܐܚܢܢ ܐܗܐ ܡܢܕܝ ܬܢܚ ܠܗ. ܦܠܝܛ ܠܗ ܩܫܐ ܕܐܪ̈ܡܢܝܐ، ܘܐܘܦ ܐܡܝܪܗ ܒܣ ܕܝܢ ܐܘܦ ܗܘܡܙܡ ܠܗ. ܘܐܡܝܪܗ ܩܕ ܐܗܐ ܗܝ ܡܠܬ ܝܠܗ ܘܗܘܩܝ ܠܗ ܟܠܗ ܬܫܥܝܬܢ ܗܘܩܝܐ ܠܗ. ܘܐܡܝܪܗ ܩܕ ܐܪ̈ܡܢܝܐ ܡܫܝܚܝܘܬܐ ܩܘܒܠܘܢܐ ܡܢ ܐܬܘܪ̈ܝܐ. ܐܡܝܪܗ، ܟܠܗ ܪܒܐ ܣܘܕܢܐ ܗܘܡܙܡ ܠܗ، ܝܠܗ professor ܕܬܫܥܝܬܐ. ܡܩܪܘܝܐ ܝܠܗ ܓܘ ܒܝܬ ܨܘܒܐ ܕܝܢ، ܝܠܗ ܪܒܐ ܝܠܝܦܐ ܩܪܝܐ ܐܢܫܐ، ܘܩܫܐ ܕܥܘܡܪܐ ܕܐܪ̈ܡܢܝܐ ܝܠܗ. ܘܐܘܦ ܪܒܐ ܨܦܝܝ ܗܘܩܝܐ ܠܗ ܐܗܐ ܬܫܥܝܬܐ، ܘܪܒܐ ܡܚܕܝܢܬܐ ܝܗܘܐ ܩܬܢ، ܪܒܐ ܡܚܕܝܢܬܐ ܝܗܘܐ ܩܕ ܐܢܫ̈ܐ ܒܝܕܥܝܐ ܝܢܐ ܒܘܬ ܕܝܢ، ܘܡܘܕܝ ܠܗ ܩܐ ܚܕܟܡܐ ܐܪ̈ܚܐ ܩܕ ܐܬܝܐ ܝܗܘܐ ܦܝܫܐ ܝܗܘܐ ܗܘ ܝܘܡܐ. ܗܝ، ܒܣܡܐ ܓܢܘܟ، ܒܣܡܐ ܓܢܘܟ. ܚܙܝ، ܐܢܝ ܐܡܪܝܟܝ̈ܐ ܩܕ ܒܟܬܒܐ ܝܢܐ ܟܬܒܐ ܩܐ ܕܝܢ، ܝܢ ܙܘܙ̈ܐ ܩܐ ܫܕܘܪܐ ܝܢܐ، ܗܡܫܐ ܟܬܒܐ ܡܢܝܗܝ. ܘܣܪܣܬܘܬܐ ܒܥܝܬ ܠܗ ܓܢܗ، ܚܕܟܡܐ ܚܒܪ̈ܢܐ ܟܐ ܟܬܒܝ، ܝܢ ܩܐ ܛܘܦܣܐ ܟܐ ܬܢܝ ܦܚܠܘܢ ܠܢ ܐܝܟ ܥܡܐ ܐܡܪܝܟܝܐ ܠܐ ܝܘܚ ܝܕܝܥܐ ܒܣ ܕܝܘܟܘܢ. ܐܝ ܥܕܢܐ ܟܐ ܬܦܩܚ ܒܝܗ ܟܐ ܗܘܝ ܒܟܝܐ، ܝܥܢܝ ܟܐ ܚܒܩܝ ܠܢ ܓܘ ܚܒܩܐ، ܟܐ ܗܘܝ ܒܟܝܐ. ܚܕ ܡܢܕܝ ܗܩܝܢܘܟܘܢ، ܚܝܫܚ ܗܘܐ ܥܘܡܪܐ ܕܐܘܢܓܠܝ̈ܐ ܓܘ Florida، ܓܘ Miami. ܘܐܢܝ ܫܘܪܐ ܠܗܘܢ ܐܚܪܢܐ ܒܝܕܥܝܐ ܝܬܘܢ، ܨܠܘܬ̈ܐ ܕܐܢܝ ܚܕܟܡܐ ܦܪ̈ܝܫܐ ܝܢܐ ܡܢ ܥܕܬܘܬ̈ܐ ܕܝܢ. ܦܪܩܬܐ ܕܟܠܗ، ܢܩܒ̈ܐ ܩܫܐ ܩܪܝܐ ܝܠܗ، ܟܠܗ ܓܡܝܥ ܠܗܘܢ ܚܕܪ̈ܘܢܢ، ܐܝܕܬ̈ܐ ܡܘܬܐ ܠܗܘܢ ܥܠ ܪܫܢ، ܥܠ ܪ̈ܘܫܢܢ. ܬܪܝ ܡܢܝܗܝ ܒܪܝܟ ܠܗܘܢ ܩܡ ܣܪܣܬܘܬܐ ܒܥܝܬܘܢ ܠܗ، ܝܥܢܝ ܓܪܒܢ ܠܐ ܒܟܝܢ ܐܢ ܒܗܩܝܢ ܩܬܘܟܘܢ. ܬܪܝ ܡܢܗ ܒܪܝܟ ܠܗܘܢ، ܚܕ ܡܢܗ ܩܡ ܐܩܠܐ ܕܝܝ، ܚܕ ܡܢܗ ܩܡ ܐܩܠܐ ܕViolet، ܘܚܕ ܡܢܗ ܩܡ ܐܩܠܐ ܕܚܕܐ ܒܪܬܐ ܒܫܡܐ ܕMay، ܩܕ ܝܠܗ ܡܢ ܥܕܬܐ ܟܠܕܝܬܐ. ܚܕ ܒܚܕ ܚܙܐ ܠܝ، ܝܥܢܝ إحساس ܥܒܕ ܠܝ، ܪܓܫ ܠܝ ܩܕ ܦܬ ܐܩܠܝ ܬܪܝ ܠܗ. ܕܡܥܐ ܕܥܝܢ̈ܐ، ܒܕܡܥܐ ܕܥܝܢ̈ܐ، ܐܠܗܐ ܣܗܕܐ ܝܠܗ، ܡܘܬܪܝܐ ܠܗܘܢ ܐܩܠܬ̈ܐ ܕܝܢ. ܝܥܢܝ ܐܚܢܢ ܬܠܝܩܬܐ ܗܘܐ ܠܢ، ܠܐ ܝܘܚ ܗܘܐ ܒܝܕܥܐ ܡܘ ܥܒܕܚ، ܠܐ ܝܘܚ ܗܘܐ ܒܝܕܥܐ ܕܐܟܝ ܛܥܢܚ ܡܢܬܐ ܡܢ ܕܐܢܝ ܐܢܫ̈ܐ، ܩܐ ܨܠܘܬ̈ܐ، ܩܐ ܗܝܪ̈ܝܬܐ ܙܘܙܢܐܝܬ. So ܪܒܐ ܒܣܢܕܢ ܝܢܐ ܥܡ ܐܡܪܝܟܝ̈ܐ. ܥܠ Facebook ܚܕܟܡܐ ܥܕܢܬ̈ܐ، ܐܝܬܢ، ܐܢ ܕܠܐܟܐ ܟܐ ܚܝܝ ܓܘ ܐܡܪܝܟܐ، ܝܢ ܐܢ ܓܘ ܕܘܟܢ̈ܐ ܐܚܪ̈ܢܐ ܟܐ ܚܝܝ، ܗܡܫܐ ܟܐ ܕܪܝ ܟܐܦܐ ܥܠ ܐܡܪܝܟܝ̈ܐ. ܩܐ ܛܘܦܣܐ ܚܕ ܫܟܠܐ ܐܝܬ ܠܝ ܐܢܐ ܥܠ Facebook ܐܕܝܐ، ܬܪܝ ܫܟܠ̈ܐ ܝܢܐ. ܚܕ ܡܢܗ ܒܝܕܥܚ ܐܬܘܪܝܬܐ ܘܒܝܕܥܚ ܐܡܪܝܟܝܬܐ، ܦܪܦܘܪܐ ܝܠܗ ܓܘ ܐܝܕܬ̈ܐ ܕܝܗ ܘViolet، ܓܘ ܝܘܡܐ ܕܡܝܙܠܬܐ، ܝܘܡܐ ܕ3 ܒApril ܩܐ ܪܫܝܬܐ، ܩܐ ܐܟܝܕܘ. ܚܕ ܫܟܠܐ ܐܚܪܢܐ ܐܝܬܢ ܩܕ ܐܢܐ ܒܝܕܥܚ ܨܠܐ ܠܗ ܡܢ ܐܝܕܝ، ܣܒܒ ܐܚܝܬܐ ܒܕܒܩܐ ܝܘܢ ܗܘܐ، ܗܪ ܓܘ ܕܗܝ ܥܕܢܐ ܫܟܠܐ ܓܪܫ ܠܗܘܢ ܡܢܝ، ܒܝܕܥܚ ܠܐ ܝܗܘܐ ܦܪܦܘܪܐ. ܚܕ ܦܪܨܘܦܐ ܟܬܝܒܐ ܝܠܗ ܟܬܒܐ، ܐܡܝܪܐ ܝܠܗ ܩܕ ܩܡܘ ܐܬܐ، ܝܥܢܝ ܠܐ ܝܢܐ ܒܚܙܝܐ ܐܢ ܬܪܘܝ ܐܬܐ ܝܢܐ ܦܪܦܘܪܐ، ܘܓܘܠܐ ܕܝܢ ܝܢܐ ܐܬܐ ܕܐܬܘܪ̈ܝܐ. ܐܡܪܐ ܩܡܘ ܐܬܐ ܕܐܡܪܝܟܐ ܡܘܪܡܘܬܘܢ. ܐܝ ܩܕܡܝܬܐ ܓܘ ܕܐܗܐ ܐܬܪܐ ܒܚܝܐ ܝܘܚ. ܘܐܢܐ ܦܪܨܘܦܐܝܬ ܩܐ ܐܡܪܝܟܐ ܪܒܐ ܒܥܝܢ، ܣܒܒ ܓܪܓ ܐܚܢܢ ܐܝܟ ܐܬܘܪ̈ܝܐ ܗܘܝ ܠܢ ܬܪܝ ܚܙܝܬ̈ܐ ܥܠ ܐܡܪܝܟܐ. ܚܕ ܡܢܗ ܝܠܗ ܒܘܬ foreign policy ܕܐܡܪܝܟܐ، ܒܘܬ ܚܘܟܡܐ ܕܐܡܪܝܟܐ. ܚܕ ܚܙܝܬܐ ܗܘܝܐ ܥܠ ܥܡܐ ܕܐܡܪܝܟܐ. ܥܡܐ ܕܐܡܪܝܟܐ ܚܘܒܗ ܝܠܗ ܨܦܝܐ. ܘܚܘܒܗ ܝܠܗ ܪܒܐ. ܐܕܝ ܐܚܢܢ ܒܚܙܝܐ ܝܘܚ، ܐܢܝ 8 ܫܢ̈ܐ ܚܙܝܘܚ. ܐܢܝ ܗܝܪ̈ܝܬܐ ܕܡܛܝܢܚ، ܐܚܢܢ ܫܕܘܪܐ ܝܘܚ ܡܢ ܐܢܫ̈ܐ ܐܡܪܝܟܝ̈ܐ. ܐܢ ܒܠܝܡܐ ܝܘܚ، ܐܢ ܟܐܦܐ ܒܕܪܝܐ ܝܘܚ، ܠܐ ܓܪܓ ܒܟܪܒܐ ܦܠܚܚ، ܝܥܢܝ ܚܙܝܬܢ ܗܘܝܐ ܥܠ ܥܡܐ ܐܡܪܝܟܝܐ. ܚܙܝܡܘܢ ܩܘܪܕܝܐ ܡܘ ܝܢܐ ܒܥܒܕܐ. ܩܘܪܕܝܐ ܒܝܗܒܐ ܝܢܐ ܙܘܙ̈ܐ ܩܐ، ܝܢ ܒܟܝܕܐ ܝܢܐ ܚܪܡܫ̈ܐ ܫܦܝܪ̈ܐ، ܒܠܫܢܐ ܡܫܚܢܐ ܒܩܢܝܐ ܝܢܐ ܩܐ ܐܢܫ̈ܐ ܕCongress، ܩܐ ܚܘܟܡܐ ܕܐܡܪܝܟܐ ܒܠܫܢܐ ܚܠܝܐ ܒܩܢܝܐ ܝܢܐ ܘܒܕܘܓܠܐ. ܐܚܢܢ ܒܪܚܫܚ ܦܠܫܐ ܡܢ ܚܕ ܦܝܠܐ، ܡܢ ܚܕ ܕܒܐ ܓܘܪܬܐ. ܠܐ ܡܨܚ ܩܪܡܚ، ܐܢܐ ܦܪܨܘܦܐܝܬ ܒܚܫܒܢ، ܒܠܫܢܐ ܚܪܘܦܐ ܩܕ ܝܠܗ ܡܠܝܐ ܡܢ ܟܪܒܐ. ܠܫܢܢ ܗܘܐ ܚܪܘܦܐ. ܐܝܢܐ ܒdiplomacy، ܒܚܘܒܐ، ܗܡܙܡܚ ܡܢܝܗܝ ܩܢܚ ܠܗܘܢ، ܣܪܣܬܘܬܐ ܡܕܥܚ ܠܗ ܩܬܝܗܝ. ܘܗܘܝ ܠܢ ܝܣܘܪܐ ܩܘܪܒܝܘܬܐ. ܐܢܐ ܓܘ Washington DC ܗܡܫܐ ܩܐ ܕܝܗ ܡܢܕܝ ܐܡܝܪܐ ܝܢܐ، ܐܚܬܘܢ ܒܐܬܝܐ ܝܬܘܢ ܡܢܢ ܦܠܫܐ ܝܬܘܢ ܘܒܪܚܫܐ ܝܬܘܢ، ܘܚܪܬܐ ܠܐ ܝܬܘܢ ܒܐܬܝܐ ܩܐ ܐܫܬܐ ܝܪ̈ܚܐ. ܓܢܝܗܝ ܐܡܪܐ ܝܢܐ ܚܙܝܡܘܢ ܡܘ ܝܢܐ ܒܥܒܕܐ ܩܘܪܕܝܐ، ܓܪܘܒܐ ܝܢܐ ܩܢܝ ܠܢ ܒܐܘܪ̈ܚܬܐ ܦܪ̈ܝܫܐ. ܐܚܬܘܢ ܐܢ ܒܥܝܬܘܢ ܐܙܠܝܬܘܢ ܠܩܕܡܐ، ܡܕܥܝܡܘܢ ܠܢ، ܡܙܒܛܝܬ̈ܐ ܡܡܛܝܡܘܢ ܠܗ ܩܐ ܕܝܢ ܒܐܘܪ̈ܚܬܐ ܦܪ̈ܝܫܐ ܩܕ ܐܚܢܢ ܚܙܚ ܠܗ. ܐܚܬܘܢ ܗܪ ܗܡܙܘܡܐ ܝܬܘܢ. ܐܝܢܐ ܘܪܩܐ ܡܡܛܝܡܘܢ ܠܗ ܩܐ ܕܝܢ ܩܕ ܐܚܢܢ ܗܘܝ ܠܢ ܚܕ ܡܢܕܝ ܓܘ ܐܝܕܬܢ ܩܕ ܡܨܚ ܟܠܚ ܠܓܒܐ ܕܝܘܟܘܢ. ܬܢܝܢܘܟܘܢ، ܚܘܟܡܐ ܕܐܡܪܝܟܐ ܒܬ ܟܠܐ ܡܢ ܕܗܘ ܐܢܫܐ ܕܩܕ ܡܙܒܛܝܬ̈ܐ ܡܝܬܐ ܠܗ ܩܬܗ ܘܐܡܨ ܩܘܪܒܝܘܬܐ ܦܠܚ ܡܢܗ. So، ܗܝ ܥܕܢܐ ܕܗܡܙܡܚ ܒܘܬ ܥܡܐ ܐܡܪܝܟܝܐ، ܠܐ ܟܐܦܐ ܕܪܚ ܥܠܗ. ܣܒܒ ܐܢܝ ܕܡܥܐ ܕܥܝܢ̈ܐ ܬܦܘܚܐ ܝܢܐ ܩܐ ܕܝܢ، ܐܢ ܗܝܪ̈ܝܬܐ، ܐܢ ܨܠܘܬ̈ܐ ܕܫܕܘܪܐ ܝܢܐ ܩܐ ܕܝܢ. ܡܓܕ ܠܐ ܝܠܗ، it's not fair. ܠܐ ܝܠܗ ܠܚܘܡܬܐ ܩܕ ܩܐ ܟܠܗ ܐܡܪܝܟܐ ܐܚܢܢ ܟܐܦܐ ܕܪܚ ܥܠ ܟܠܗ ܐܡܪܝܟܐ. ܓܘ ܗܡܙܡܬܟܝ ܡܘܕܟܪܚ ܫܡܐ ܕواشنطن. ܡܘ ܡܨܬ ܐܡܪܬ ܒܘܬ ܦܘܠܚܢܘܟܘܢ؟ واشنطن ܝܠܗ ܚܕܐ ܡܕܝܢܬܐ ܩܕ ܟܠܗ ܕܘܢܝܐ ܒܪܚܛܐ ܝܠܗ ܡܢ ܓܘܗ. ܘܠܐ ܩܕ ܐܢܐ ܓܘ ܕܐܢܝ ܐܘܬܓ̈ܐ ܡܢ ܓܘ ܕܐܢܝ ܓܡܥܝܬ̈ܐ ܝܘܢ، ܒܚܙܝܐ ܝܘܢ ܩܕ ܟܡܐ ܫܘܠܢ̈ܐ ܦܝܫܐ ܝܢܐ ܚܬܝܡܐ ܘܐܚܢܢ ܠܝܬ ܠܢ ܣܗܡܐ ܡܢܗ. ܩܐ ܛܘܦܣܐ، ܩܘܪܒܐ ܠܐܫܬܐ ܝܪ̈ܚܐ ܡܢ ܩܕܡ ܐܕܝܐ، ܐܚܢܢ ܫܡܥ ܠܢ ܩܕ ܕܘܢܐ، ܡܢ ܩܕܡ ܓܘܒܢ ܓܘܒܚ ܒܘܬ واشنطن، ܬܢܝܢܘܟܘܢ ܒܘܬ ܫܘܠܝ ܕܬܪܝ، ܗܝ ܥܕܢܐ ܒܘܫ ܡܨܢ ܗܡܙܡܢ ܒܘܬ واشنطن. ܚܕ ܫܘܠܝ ܐܝܟ ܕܒܝܕܥܝܐ ܝܬܘܢ ܩܕ ܝܠܗ volunteer، ܝܥܢܝ ܥܕܢܝ ܒܕܒܚܘܢ ܩܬܗ، ܝܠܗ ܣܝܥܬܐ ܕܙܘܙ̈ܐ ܓܡܘܥܐ ܝܘܚ ܩܐ ܥܘܕܪܢܐ. ܗܘ ܫܘܠܝ ܐܚܪܢܐ، ܩܕ ܐܢܝ ܬܪܝ ܫܢ̈ܐ ܫܘܬܦܐ ܓܘ ܦܘܠܚܢܢ ܓܘܗ، ܝܠܗ ܚܕܐ ܣܝܥܬܐ ܕܐܡܪܝܟܝ̈ܐ ܒܫܡܐ ܕPhilos Project. ܐܢܝ ܡܫܟܚܢ̈ܐ ܕܫܬܐܣܢ̈ܐ ܕPhilos Project ܝܠܗ ܚܕ ܐܡܪܝܟܝܐ ܐܘܢܓܠܝܐ، ܩܕ ܒܥܐ ܗܝܪ ܩܐ، ܩܕܡܬܐ ܗܡܙܡܬܗ ܝܗܘܐ ܒܥܐ ܗܝܪܚ ܩܐ ܟܪ̈ܣܛܝܢܐ ܕܥܝܪܩ ܘܣܘܪܝܐ. ܐܝ ܥܕܢܐ ܐܢܐ ܫܘܪܐ ܠܝ ܦܘܠܚܢܐ ܡܢܗ، ܐܡܝܪܝ ܠܐ ܩܪܝ ܠܢ ܟܪ̈ܣܛܝܢܐ ܕܐܡܪܝܟܐ، ܟܪ̈ܣܛܝܢܐ ܕܥܝܪܩ ܘܣܘܪܝܐ. ܐܚܢܢ ܐܝܬܠܢ ܐܝܬܘܬܐ، ܐܚܢܢ ܝܘܚ ܐܘܡܬܐ ܐܬܘܪܝܬܐ. So ܡܢ ܒܬܪ ܚܕܟܡܐ ܥܕܢܐ ܐܚܪܢܐ ܐܢܐ ܗܪ ܩܪܝ ܠܝ ܓܘ ܢܬܝܬ̈ܗ، ܡܘܚܙܐ ܠܝ ܘܪܩܐ ܩܬܗ، ܟܬܒܐ ܩܬܗ، ܐܕܝܐ ܐܘܢ ܝܠܗ ܚܕ ܦܪܨܘܦܐ ܩܕ ܐܬܐ ܐܬܘܪ ܟܫܩܠ ܠܗ ܡܢ ܩܕܡ ܐܢܐ ܫܩܠܢ ܒܐܝܕܝ. ܐܗܐ ܐܢܫܐ ܐܝܬܠܗ، ܫܡܗ Robert ܝܠܗ، Robert ܐܝܬܠܗ ܪܒܐ ܝܘܣܘܪܐ ܚܝܠܢܐ، ܝܘܣܘܪ̈ܐ ܦܪ̈ܝܫܐ ܚܝܠܢ̈ܐ ܓܘ ܥܘܡܪ̈ܢܐ ܓܘܪ̈ܐ ܕܐܘܢܓܠܝ̈ܐ، ܘܓܘ Washington DC، ܘܓܘ Pentagon، ܓܘ Congress، ܓܘ ܕܘܟܢ̈ܐ ܦܪ̈ܝܫܐ. So ܐܝ ܥܕܢܐ، so June، July ܫܢܬܐ ܕܥܒܪܐ، ܚܕ ܦܪܨܘܦܐ ܡܘܚܒܪܗ ܩܬܗ ܩܕ ܝܠܗ ܐܘܢܓܠܝܐ. Robert ܐܡܝܪܗ ܩܬܝ ܩܕ ܐܬܝܢ ܙܐ ܬܘܝ ܡܫܡܥܝ ܥܠ ܕܐܗܐ phone call، ܥܠ ܕܐܗܐ ܗܡܙܡܬܐ. ܐܗܐ ܦܪܨܘܦܐ ܐܘܢܓܠܝܐ، ܠܐ ܪܝܣܝ ܗܘ ܐܚܪܢܐ، ܪܒܐ ܐܢܢܩܝܬܐ ܝܠܗ ܐܘܡܬܝ ܡܘܚܒܬܐ، ܫܡܥܝܡܘܢ ܡܘ ܝܠܗ ܥܒܕܐ. ܐܡܝܪܗ ܐܚܢܢ ܐܕܝܐ ܗܙܪ ܝܘܚ ܦܠܛܚ ܡܠܬ ܟܪܣܛܝܢܬܐ، ܠܐ ܝܢܐ ܒܩܪܝܐ ܐܬܘܪ̈ܝܐ، ܦܠܛܚ ܠܗܘܢ ܡܠܬ ܟܪܣܛܝܢܬܐ ܡܢ ܐܪܒܝܠ ܘܡܢ ܐܠܦܘ ܓܘ ܣܘܪܝܐ، ܦܠܛܚ ܠܗܘܢ، ܒܪܒܙܚ ܠܗܘܢ ܓܘ ܝܘܪܘܦ، ܓܘ ܐܡܪܝܟܐ، ܓܘ ܡܟܣܝܟܘ. ܐܝ ܥܕܢܐ ܐܗܐ ܡܢܕܝ ܐܢܐ ܫܡܥ ܠܝ، ܗܡܢܝܬܘܢ ܪܫܝ ܒܩܝ ܠܗ. ܐܡܝܪܝ ܩܐ Robert، ܐܡܝܪܝ، Robert، ܐܡܝܪܗ ܡܘ ܒܚܫܒܐ ܝܘܬ ܒܘܬ ܕܐܗܐ ܡܢܕܝ؟ ܐܡܝܪܝ ܡܘ ܒܚܫܒܢ؟ ܐܡܝܪܝ ܐܘܐ ܐܘܢܓܠܝܐ ܒܥܐ ܦܪܦܣ ܠܗ ܡܠܬܢ. ܐܚܢܢ ܗܡܫܐ ܗܝܓܘܢ ܚܬܝܢܐ ܥܠ ܕܝܢ. ܐܝܢܐ ܐܝ ܥܕܢܐ ܟܦܝܫܚ ܐܝܟ ܡܠܬ، 200 ܟܠܦܬܐ، 300 ܟܠܦܬܐ، 500 ܟܠܦܬܐ، 1000 ܟܠܦܬܐ، ܓܪܝܓܚ ܡܘܝܕܠܗ ܫܘܢܝܐ ܚܕ ܕܘܟܐ ܐܚܪܬܐ. ܐܚܬܘܢ ܐܗܐ ܦܪܨܘܦܐ ܒܥܐ ܚܡܫܐ ܦܠܛ ܡܐܟܐ ܡܬܝ ܬܡܐ، 10 ܦܠܛ ܡܢ ܬܡܐ ܡܬܝ ܬܡܐ. ܐܡܝܪܗ ܒܥܝܚ ܡܬܚ ܠܗܘܢ ܓܘ ܪܘܡܢܝܐ، ܓܘ ܣܠܘܒܩܝܐ، ܓܘ ܐܠܒܢܝܐ، ܓܘ ܡܟܣܝܟܘ. ܐܡܝܪܝ ܩܐ Robert، ܚܡܫܐ ܟܠܦܬܐ ܒܥܝ ܡܬܝ ܠܗ ܓܘ ܡܟܣܝܟܘ، ܫܝܬ، ܐܝ generation ܐܚܪܬܐ، ܝܠ̈ܐ ܙܥܘܪ̈ܐ ܒܕ ܗܘܝ ܡܟܣܝܟܝ̈ܐ، ܚܠܐ ܗܘܝ ܐܬܘܪ̈ܝܐ، ܓܘܪܝ ܡܟܣܝܟܝ̈ܐ. ܐܢ ܐܚܪܢܐ ܓܘ ܪܘܡܢܝܐ ܡܬܘܝܐ ܝܠܗ ܗܪ ܗܕܟ. ܐܡܝܪܗ okay، ܐܚܢܢ ܠܐ ܫܪܚ، ܠܐ ܦܠܚܚ ܡܢ. ܘܐܢܐ ܡܘܟܠܝ ܠܝ ܦܘܠܚܢܐ ܕܪܝܣܝ ܡܢ ܕܐܗܐ ܦܪܨܘܦܐ، ܣܒܒ ܡܘܦܪܡ ܠܝ ܩܬܗ ܠܐ ܐܚܟܝ ܟܪܣܛܝܢܘܬܐ. ܐܡܝܪܝ ܠܐ ܚܫܒܘܢ ܬܫܥܝܬܐ ܕܝܢ ܝܠܗ 2000 ܫܢ̈ܐ. ܬܫܥܝܬܐ ܕܝܢ ܝܠܗ 6700 ܫܢ̈ܐ. So، ܒܐܘܪ̈ܚܬܐ ܦܪ̈ܝܫܐ ܐܚܢܢ ܓܘܪܒ ܠܢ ܡܕܥܚ ܩܐ ܐܘܢܓܠܝ̈ܐ ܐܚܪ̈ܢܐ ܩܕ ܐܗܐ ܦܪܨܘܦܐ ܠܐ ܝܠܗ ܡܡܛܘܝܐ ܝܘܬܪܢܐ ܩܐ ܡܠܬ ܕܝܢ، ܐܠܐ ܚܘܙܕܓܐ ܡܡܛܘܝܐ ܩܐ ܡܠܬ ܕܝܢ. ܐܗܐ ܡܢܕܝ ܐܡܪܢ ܩܬܘܟܘܢ، ܘܗܪ ܒܗܝ ܥܕܢܐ ܒܬܢܝܢܘܟܘܢ ܩܕ ܐܢܐ ܡܢ ܐܝܪܢ ܥܪܩ ܠܝ. ܪܒܐ ܡܢܢ ܥܪܝܩܐ ܝܢܐ ܡܢ ܐܝܪܢ ܘܡܢ ܕܘܟܢ̈ܐ ܦܪ̈ܝܫܐ ܐܬܝܐ ܝܢܐ ܠܝܘܪܘܦ ܘܐܡܪܝܟܐ. ܐܢܐ ܠܝܬ ܠܝ ܗܝ ܗܩܘܝܬܐ ܬܢܝܢ ܚܡܝܢ ܚܝܠܐ ܩܐ ܕܐܢܝ ܐܢܫ̈ܐ ܕܒܥܝ ܦܠܛܝ ܦܝܫܝ ܬܡܐ. ܐܢܐ ܠܝܬ ܠܝ ܗܝ ܗܩܘܝܬܐ. ܐܝܢܐ ܠܐ ܗܝܪܢ ܙܐ ܦܝܫܝ ܦܠܝܛܐ. ܐܝ ܩܕܡܝܬܐ. ܕܬܪܝ، ܘܒܕ ܡܡܛܝܢ ܗܝܪܬܐ ܟܡܐ ܕܢܦܣ ܐܝܬܢ ܓܘ ܕܐܗܐ ܦܓܪܐ ܩܐ ܕܐܢܝ ܕܒܥܝ ܦܝܫܝ ܬܡܐ. ܣܒܒ ܥܩܪܐ ܕܝܢ ܒܬ ܦܐܫ ܚܝܠܢܐ ܐܢ ܝܠܗ ܓܘ ܐܬܪܐ ܕܐܒܗ̈ܬܢ. ܐܗܐ ܡܢܕܝ Robert ܪܒܐ ܨܦܝܝ ܦܘܪܡܝ ܠܗ ܙܐ. ܗܘ ܝܘܡܐ ܐܚܪܢܐ، ܗܝ organization، ܗܝ ܣܝܥܬܐ ܕ150 ܟܠܦܬܐ ܦܘܠܛܐ ܠܗ ܡܢ ܐܪܒܝܠ، ܬܠܬܐ ܝܪ̈ܚܐ ܡܢ ܩܕܡ ܐܕܝܐ، ܠܘܒܠܐ ܠܗ ܣܠܘܒܩܝܐ، ܪܒܐ ܡܢܘܟܘܢ ܒܠܟܐ ܕܠܐ ܝܬܘܢ ܒܝܕܥܐ. ܐܬܐ ܠܗ ܬܦܩ ܠܗ ܥܡܢ، ܐܡܝܪܗ ܐܚܢܢ ܐܝܬܠܢ ܚܕܟܡܐ problems، ܒܥܝܐ ܗܝܪܬ ܠܢ، ܩܕ ܐܢܐ ܡܘܕܝ ܠܝ ܩܬܗ، ܐܡܝܪܝ ܐܢܝ ܫܘܠܢ̈ܐ ܕܐܚܬܘܢ ܥܒܕܐ ܝܬܘܢ ܦܪܦܘܣܐ ܝܠܗ ܡܠܬ ܕܝܝ. ܐܚܟܝ ܒܥܝܢ ܡܪܥܫܢ ܩܐ ܡܠܬ، ܩܐ ܐܘܡܬܢ ܓܘ ܟܠ ܕܘܢܝܐ. ܐܝܬܢ ܐܢܫ̈ܐ ܓܘ ܥܝܪܩ ܩܕ ܗܝܘܪܐ ܝܢܐ ܩܐ ܦܪܦܣܬܐ، ܩܐ ܫܡܛܬܐ ܕܡܠܬܢ ܘܒܪܒܙܬܢ ܙܘܕܐ ܗܠܐ ܓܘ ܐܪܒܥܐ ܩܘܢܓܝܬ̈ܐ ܕܕܘܢܝܐ. ܘܐܗܐ ܡܢܕܝ ܐܢ ܠܐ ܡܨܚ ܡܟܠܝܚ ܠܗ، ܓܪܓ ܡܢ ܕܗܝ ܐܘܪܚܐ ܐܚܪܬܐ ܗܝܪܚ ܩܐ ܕܐܢܝ ܒܥܝ ܦܝܫܝ. ܐܗܐ ܡܢܕܝ ܪܒܐ ܐܢܢܩܝܬܐ ܝܠܗ ܩܕ ܡܠܬܢ ܪܓܫܐ ܒܝܕ ܐܗܐ ܡܢܕܝ. ܩܕ ܐܝܬܠܢ ܕܫܡܢ̈ܐ، ܐܦܢ ܒܠܟܐ ܕܥܒܕܐ ܝܢܐ ܡܢ ܓܒܐ ܕܟܪܣܛܝܢܘܬܐ ܩܕ ܪܗܬܘܬܐ ܡܡܛܝ ܩܐ ܕܐܢܝ ܐܢܫ̈ܐ، ܐܝܢܐ ܠܐ ܝܢܐ ܬܚܡܘܢܐ ܒܙܝܕ ܐܝܬܘܬܐ ܕܝܢ. So ܒܐܘܪܚܐ ܕRobert، ܪܒܐ ܬܪ̈ܥܢܐ ܦܝܫܐ ܝܢܐ ܦܬܝܚܐ ܓܘ Washington DC. ܐܚܢܢ ܐܕܝܐ ܒܝܬܒܐ ܝܘܚ ܒܩܝܡܐ ܝܘܚ ܡܢ ܐܢܫ̈ܐ ܕCongress ܘState Department. ܘܡܕܘܥܐ ܝܘܚ ܩܬܝܗܝ ܣܪܣܬܘܬܐ ܒܘܬ ܙܠܘܡܝܐ ܕܩܘܪܕܝܐ ܡܡܛܘܝܐ ܝܢܐ ܥܠ ܕܝܢ. ܒܐܘܪ̈ܚܬܐ ܦܪ̈ܝܫܐ ܡܕܘܥܚ ܒܘܬ ܕܐܗܐ ܡܢܕܝ. ܡܕܘܥܚ ܩܬܝܗܝ ܩܕ ܐܗܐ ܡܢܕܝ ܕܩܘܡܐ ܝܠܗ ܥܠ ܕܝܢ ܠܐ ܝܠܗ ܚܕ ܡܢܕܝ ܚܕܬܐ. ܘܡܕܘܥܚ ܩܬܝܗܝ ܩܕ ܐܢܢܩܝܘܬܐ، ܟܡܐ ܐܢܢܩܝܬܐ ܝܠܗ ܫܩܠܬܐ ܕܕܫܬܐ ܕܢܝܢܘܐ ܘܠܐ ܦܝܫܬܐ ܐܣܝܪܬܐ ܒܕܫܡܢ. ܐܢܐ ܡܢܕܝܢ̈ܐ ܟܠܗ ܐܚܢܢ ܥܒܕܚ ܒܐܘܪܚܐ ܕdocuments. ܝܥܢܝ documents ܡܕܘܥܚ، ܡܚܙܘܝܚ ܩܬܝܗܝ، ܘܐܢܐ ܒܬܟܪܢ ܫܢ̈ܐ ܕܥܒܪ ܐܚܢܢ ܠܐ ܕܡܪܚܫܚ ܗܘܐ ܓܘ Washington، ܡܕܘܥܚ ܗܘܐ ܙܠܘܡܝܐ ܕܩܘܪ̈ܕܝܐ، ܐܝܢܐ ܗܝܟ ܥܕܢܐ ܐܢܝ ܠܐ ܝܢܐ ܗܘܡܙܡܐ ܩܐ ܕܝܢ ܐܡܝܪܐ ܐܚܬܘܢ ܕܘܙ ܐܡܪܐ ܝܬܘܢ. ܐܕܝܐ ܒܐܘܪܚܐ ܕܐܗܐ ܣܝܥܬܐ ܕܐܢܐ ܦܠܚܢ ܩܬܝܗܝ، Philos Project، ܐܢܫ̈ܐ ܕCongress ܘState Department ܒܫܬܩܐ ܝܢܐ. ܘܐܡܪܐ ܒܙܐ ܕܩܘܪܕܝܘܬܐ ܘܒܙܐ ܕܕܫܡܢܝܘܬܐ ܩܕ ܐܝܬܢ، ܘܐܡܪܐ ܝܢܐ ܩܐ ܕܝܢ ܩܕ ܐܚܢܢ ܒܝܕܥܝܐ ܝܘܚ ܒܘܬ ܙܠܘܡܝܐ ܕܦܝܫܐ ܝܠܗ ܐܬܝܐ ܥܠܘܟܘܢ. ܐܚܢܢ ܒܝܕܥܝܐ ܝܘܚ ܝܪܬܘܬܘܟܘܢ ܒܥܝܐ ܫܦܐ. ܐܚܬܘܢ ܐܚܟܝ ܦܘܫܘܢ ܩܘܪܒܐ ܥܡܢ. So، ܫܘܠܐ ܪܒܐ ܐܝܬܢ ܓܢܐ. ܓܘ ܡܠܬܐ ܕܝܢ ܓܢܢ، ܓܘ ܐܘܡܬܐ ܕܝܢ ܐܝܬܢ ܕܫܡܢ̈ܐ ܩܕ ܒܣܘܪܐ ܐܣܝܪ̈ܐ ܝܢܐ ܒܡܠܬ̈ܐ ܐܚܪ̈ܢܐ ܩܕ ܠܝܬ ܠܗܘܢ ܗܘ ܚܘܒܐ ܩܐ ܕܝܢ. ܐܢܝ ܓܪܓ ܦܝܫܝ ܡܘܟܠܝܐ، ܘܐܚܢܢ ܐܝܟ ܚܕܐ ܐܘܡܬܐ ܚܘܕܬܐ، united. ܓܪܓ ܐܙܠܚ ܠWashington ܒܐܘܪܚܐ ܕdiplomacy، ܦܠܚܚ ܡܢ Washington DC، ܠܐ ܒܐܘܪܚܐ ܕܕܫܡܢܝܘܬܐ، ܣܒܒ ܗܠ ܐܕܝܐ ܙܘܟܐ ܠܐ ܝܘܚ ܡܛܝܐ. ܐܝܢܐ ܐܕܝܐ ܒܚܙܝܐ ܝܘܚ ܢܝܚܐ ܢܝܚܐ ܗܡܙܡܝܬ̈ܐ ܓܘ Washington ܦܪ̈ܝܫܐ ܝܢܐ. ܘܚܕ ܡܢܕܝ ܐܚܪܢܐ، ܟܠܘܟܘܢ ܚܙܐ ܠܘܟܘܢ ܩܕ John Kerry ܡܘܕܥ ܠܗ، ܩܛܥ ܠܗܘܢ ܩܕ ܐܗܐ ܓܘܢܚܐ ܩܕ ܩܘܡ ܠܗ ܥܠ ܕܝܢ ܘܝܙܝܕܝ̈ܐ ܘܐܚܪ̈ܢܐ ܝܗܘܐ genocide. ܐܚܢܢ ܠܐ ܝܘܚ ܒܝܕܥܝܐ ܩܡܘ ܫܡܐ ܐܬܘܪܝܐ ܠܐ ܡܘܦܠܚ ܠܗ. ܟܠܢ ܬܢ ܠܒܢ ܫܡܥ ܠܗ. ܣܒܒ ܓܘ ܕܗܝ document ܩܕ ܐܚܢܢ ܝܗܒܠܢ ܩܐ State Department، ܩܕ ܝܗܘܐ 37 ܦܬܘܬ̈ܐ، ܩܕ ܒܝܕܥܝܐ ܝܘܚ ܦܝܫܐ ܝܠܗ ܡܘܦܠܚܐ، ܝܥܢܝ ܩܪܝܐ ܝܠܗ ܘܐܢ ܩܛܝܬ̈ܐ ܘܐܢ ܩܝ ܫܩܝܠܐ ܝܠܗ، ܣܒܒ ܐܗܐ ܘܚܕ document ܐܚܪܬܐ ܩܕ Knights of Columbus ܝܗܒܐ ܗܘܐ ܩܬܗ، ܐܢܝ ܩܛܝܬ̈ܐ، ܩܛܝܬܗ ܫܩܝܠܐ ܠܗ ܡܢ ܕܐܢܝ. ܐܝܢܐ ܐܚܢܢ ܓܘ ܕܗܝ ܘܪܩܐ ܕܐܚܢܢ ܝܗܒܠܢ ܫܡܐ ܕܐܬܘܪ̈ܝܐ ܡܘܬܒܚ ܗܘܐ ܪܒܐ ܕܘܟܢ̈ܐ. ܠܐ ܝܘܚ ܒܝܕܥܝܐ ܩܡܘ ܠܐ ܝܠܗ ܡܘܦܠܚܐ ܐܗܐ ܫܡܐ. ܐܝܢܐ ܠܐ ܓܪܓ ܠܒܢ ܩܫ، ܘܠܐ ܓܪܓ ܟܪܒܚ. ܐܢ ܟܪܒܠܢ ܓܪܓ ܒܐܘܪܚܐ positive، ܒܐܘܪܚܐ ܫܦܝܪܬܐ، ܡܫܟܚܚ ܬܗܪ̈ܐ ܦܪ̈ܝܫܐ ܩܕ ܡܕܥܚ ܐܬ ܚܠܛ ܠܘܟ ܒܕܐܗܐ ܡܢܕܝ. ܐܝܢܐ it's okay. ܐܘܢ ܬܪܝ ܡܢܕܝܢ̈ܐ ܐܢܢܩܝ̈ܐ ܝܢܐ. ܐܡܝܪܗ ܒܙܐ ܕܢܝܢܘܐ، ܘܐܡܝܪܗ ܒܙܐ ܕܚܡܝܬܐ ܕܡܠܬ، ܐܘܡܬܐ ܕܥܝܪܩ ܬܡܐ. ܐܢܝ ܬܪܝ ܡܢܕܝܢ̈ܐ ܩܕ ܐܡܝܪܐ ܝܠܗ، ܬܪ̈ܥܢܐ ܦܬܝܚܐ ܝܠܗ ܩܐ ܕܝܢ. ܩܐ ܕܫܬܐ ܕܢܝܢܘܐ، ܩܐ ܚܡܝܬܐ ܕܡܠܬ ܬܡܐ، ܩܐ ܚܡܝܬܐ ܕܐܘܡܬܢ ܬܡܐ. So ܐܚܢܢ ܐܕܝܐ ܥܠ ܕܐܝܐ ܦܠܚܢ. ܡܚܠܝܬܐ ܐܢܐ ܓܘܘܒܝ ܪܒܐ ܡܪܝܘܚܐ. ܡܚܠܬܐ. ܡܝܩܪܬܐ ܓܘܠܝܢܐ، ܐܕܝܐ ܩܕ ܗܘܡܙܡ ܠܟܝ ܒܘܬ ܦܠܛܬܐ ܕܒܢܝ̈ ܐܘܡܬܢ ܡܢ ܐܬܪܐ. ܚܫܡܐ ܥܕܢܐ ܩܡ ܐܕܝܐ ܗܘܝܚ ܠܗ ܣܚܒܪܬܐ ܥܠ ܐܬܪܐ. ܪܓܫܬܟܝ، ܡܘ ܚܙܐ ܠܟܝ ܬܡܐ ܘܡܘܕܝ ܪܓܫܬܐ ܐܝܬ ܠܟܝ؟ ܓܗܐ ܩܕܡܝܬܐ ܚܫ ܠܝ ܐܬܪܐ ܕܐܒܗ̈ܬܢ ܘܐܝ ܥܕܢܐ ܡܛܐ ܠܝ، ܐܝ ܥܕܢܐ ܡܢ ܐܣܛܢܒܘܠ ܐܝܪܘܦܠܢ ܣܝܩ ܠܗ، ܐܢܐ ܠܐ ܡܨܝ ܠܝ ܠܐ ܒܟܝܢ ܗܠ ܬܝܒ ܠܢ ܓܘ ܐܪܒܝܠ. ܘܗܪ ܗܝ ܥܕܢܐ ܬܚܡܢܝܬ̈ܝ ܘܪ̈ܓܫܝܬܝ ܟܬܝܒܐ ܠܝ ܟܠܗ ܓܘ ܚܕ ܕܦܬܪܝ. ܓܘܪܐ ܠܐ ܡܬܐ ܓܢܐ ܩܪܝܢܐ ܗܠܐ، ܠܝܬ ܠܝ ܗܘ ܠܒܐ. ܘܐܢ ܗܘ Kleenex ܩܕ ܡܛܥܢܝ ܫܘܦܚܐ ܠܝ ܓܘܗ، ܗܘ ܙܐ ܓܘ ܕܗܝ ܕܦܬܪܝ. ܠܝܬ ܠܝ ܓܘܪܐ ܦܬܚܢ ܗܝ ܕܦܬܪ. ܐܝ ܥܕܢܐ ܡܛܐ ܠܢ ܬܡܐ، ܗܘ ܪܝܚܐ ܕܐܬܪܐ، ܪܝܚܐ ܕܐܬܪܐ، ܥܦܪܐ ܕܐܬܪܐ، ܐܝ ܨܦܝܘܬܐ ܕܡܠܬܢ ܬܡܐ، ܟܡܐ ܟܬܘܢܝܬܐ ܒܚܙܝܐ ܝܢܐ ܘܚܙܝܐ ܝܢܐ، ܐܝܢܐ ܠܒܝܗܝ ܟܡܐ ܦܬܝܚܐ ܝܠܗ ܚܕ ܩܐ ܕܗܘ ܐܚܪܢܐ، ܩܐ ܕܝܢ، ܩܕ ܡܢ ܡܥܪܒܐ ܒܪܚܫܚ ܬܡܐ. ܐܢ ܙܐ ܠܝܬ ܠܗܘܢ ܗܝܟ ܡܢܕܝ، ܡܢ ܗܝܟ ܡܢܕܝ ܚܕ ܡܢܕܝ ܟܐ ܬܪܨܝ ܩܕ ܡܫܬܝ ܠܗ ܝܢ ܡܐܟܠܝ ܠܗ. ܒܝܕܥܝܐ ܓܢܐ ܝܥܢܝ 8 ܫܢ̈ܐ ܦܠܓܐ، ܝܥܢܝ ܡܢ ܓܠܕܐ، ܐܚܪܢܐ ܐܢܐ ܡܢ ܙܥܘܪܘܬܝ ܪܘܚܐ ܕܐܘܡܬܢܝܘܬܐ ܓܘܝ ܝܠܗ. ܘܟܢܟܠܝܬܢ ܩܝܒܢܕܝܢܘܣ ܕܩܕ ܚܙܝܘܚ ܦܪܝܫܐܝܬ ܡܢ ܫܢܬܐ 2003، ܗܡܫܐ ܒܝܢܐ ܩܡܝܢܢ ܘܚܙܝܚ ܓܘ ܫܟܠ̈ܐ. ܐܝܢܐ ܚܕ ܡܢܕܝ ܦܪܝܫܐ ܝܠܗ ܥܕܢܐ ܕܚܙܝܬܘܢ ܠܗ ܒܥܝܢܬ̈ܐ ܕܓܢܘܟܘܢ، ܥܕܢܐ ܕܐܙܠܝܬܘܢ ܗܡܙܡܝܬܘܢ ܡܢ ܕܐܢܝ ܐܢܫ̈ܐ ܕܩܕ ܓܘ ܟܡܦ̈ܐ ܒܚܝܐ ܝܢܐ. ܗܡܢܝܬ، ܫܡܥܝܬܘܢ ܠܗ ܗܝܡܢܘܝܬ̈ܐ ܟܡܐ ܚܝܠܢ̈ܐ ܝܢܐ ܩܐ ܡܠܬܐ، ܩܐ ܐܘܡܬܐ، ܐܘܦ ܩܐ ܟܪܣܛܝܢܘܬܐ. ܘܒܚܙܝܬܘܢ ܟܠ ܡܢܕܝ ܡܢ ܐܝܕܐ ܚܝܫܐ ܝܠܗ. ܐܝܢܐ ܗܠܐ smile، ܗܘ ܓܚܟܐ ܐܝܬܢ ܥܠ ܦܬܗ. ܐܚܢܢ ܚܫܠܢ ܓܘ ܡܕܝܢܬܐ ܕܬܠܣܩܘܦ، ܘܩܕ ܝܠܗ 1 kilometer ܪܚܩܐ ܡܢ ܐܝܟܐ ܕISIS ܝܠܗ. ܬܡܐ ܝܘܚ ܗܘܐ ܩܐ ܚܕ ܦܠܓܐ ܕܝܘܡܐ، ܚܕ ܟܡܐ ܣܥܬ̈ܐ. ܐܢܝ ܒܬܘ̈ܬܐ ܫܦܝܪ̈ܐ ܩܕ ܦܝܫܐ ܝܢܐ ܣܠܝܒ̈ܐ. ܗܠܐ ܨܠܝܒܐ ܥܠ ܓܘܕܢ̈ܐ، ܫܟܠܐ ܕܚܠܘܠܐ ܥܠ ܓܘܕܢ̈ܐ. And ܟܟ̈ܐ ܟܬܡܙܝ ܠܗ ܒܝܗ ܝܢ ܡܣܪܩܝܬ̈ܐ، ܗܠܐ ܬܡܐ ܓܘ ܗܡܡ̈ܐ ܦܝܫܐ. ܪܒܐ ܝܩܘܪܬܐ ܝܗܘܐ ܩܬܝ ܘܩܐ ܕܐܢܝ ܕܚܫܠܗܘܢ ܥܡܝ ܬܡܐ. ܘܐܝ ܒܘܫ، ܗܘ ܢܘܝܪܐ ܒܘܫ ܠܒܚ ܠܗ ܓܘ ܪܘܚܝ، ܩܕ ܓܪܓ ܗܠܐ ܒܘܫ ܩܫܝܐ ܦܠܚܚ. ܠܐ ܐܚܟܝ ܩܐ ܡܐܟܠܬܐ ܡܫܬܝܬܐ ܐܕܝܐ، ܐܠܐ ܩܐ ܝܗܒܠܬܐ ܕܝܘܠܦܢܐ ܩܐ ܕܐܢܝ ܝܠ̈ܐ ܘܒܢܬ̈ܐ. ܘܫܩܠܬܐ ܕܕܫܬܐ ܕܢܝܢܘܐ. ܝܥܢܝ ISIS ܒܝܕܥܝܐ ܝܘܚ ܒܬ ܢܦܠܐ. ܐܝܢܐ ܓܪܓ ܗܘܚ ܗܙܪ ܥܕܢܐ ISIS ܢܦܠܐ، ܗܘܝ ܠܢ ܗܘ ܐܣܘܪܐ ܚܝܠܢܐ ܡܢ ܥܡ ܐܡܪܝܟܝ̈ܐ ܘEuropean Parliament. ܩܕ ܥܕܢܐ ISIS ܢܦܠܐ، ܐܚܢܢ ܗܘܝ ܠܢ ܚܕ ܣܗܡܐ ܬܡܐ. ܠܐ ܩܘܪܕܝܐ ܐܬܝ ܫܩܠܝ ܠܗ ܗܘ ܐܚܪܢܐ، ܫܒܒ̈ܐ ܐܚܪ̈ܢܐ ܐܬܝ ܫܩܠܝ ܠܗ ܕܫܬܐ، ܐܬܪܐ ܕܐܒܗ̈ܬܢ ܡܢܗ. ܚܕ ܡܢܕܝ ܐܡܝܪܗܘܢ ܩܬܢ، ܬܡܐ ܩܕ ܬܡܐ ܝܘܚ ܗܘܐ، ܐܡܝܪܗܘܢ ܩܕ ܗܝܡܢܘܬܢ ܒܘܫ ܚܘܠܢܬܐ ܝܠܗ ܡܢ ܒܬܪ ISIS، ܐܗܐ ܓܘܢܚܐ ܡܘܝܐ ܠܗ ܥܠܢ. ܐܗܐ ܚܕ ܡܢܕܝ ܪܒܐ ܐܢܢܩܝܐ ܝܠܗ ܩܕ ܡܕܥܚ ܠܗ ܩܐ ܐܡܪܝܟܝ̈ܐ، ܩܕ ܚܙܝܡܘܢ ܐܢܝ ܟܡܐ ܚܝܠܢ̈ܐ ܝܢܐ ܐܝܟ ܚܕ ܡܠܬ، ܐܝܟ ܚܕ ܐܘܡܬܐ، ܐܝܟ ܚܕ ܥܡܐ ܟܪܣܛܝܢܐ. ܩܕ ܡܚܠܝܬܐ ܩܕ ܫܡܐ ܕܡܫܝܚܐ ܠܐ ܝܢܐ ܒܣܪܒܗ. ܗܬܐ ܕܥܕܢܐ ܒܩܛܠܐ ܝܢܐ. ܘܐܗܐ ܡܢܕܝ ܐܚܢܢ ܡܕܘܥܐ ܝܘܚ ܠܐܟܐ ܓܘ ܐܬܪܐ ܕܐܡܪܝܟܐ. ܪ̈ܥܫܝܬܝ ܪܒܐ ܝܢܐ. ܠܐ ܝܘܢ ܡܨܝܐ ܠܐ ܬܚܪܢ ܟܠ ܝܘܡ ܐܢܝ ܫܟܠ̈ܐ ܩܕܡܝ̈ܐ ܝܢܐ. ܘܗܘܐ، ܗܠܐ ܐܝܬܢ ܢܦܣܝ ܩܕ ܒܫܩܠܘܢ، ܗܠܐ ܪܝܚܐ ܕܐܬܪܐ ܝܠܗ ܓܘ ܓܓܪܝ، ܓܘ ܢܦܣܝ. ܕܘܢ ܡܪܐ، ܐܘܡܬܝ ܡܘܚܒܬܐ، ܐܢ ܗܘܝ ܠܘܟܘܢ ܦܪܣܬ، ܓܪܓ ܐܙܠܝܬܘܢ ܚܙܝܬܘܢ ܐܬܪܐ ܕܐܒܗ̈ܬܢ. ܚܫܠܢ ܣܡܝܠܐ، ܚܙܝܐ ܠܢ ܣܡܝܠܐ، ܘܟܡܐ ܠܒܢ ܫܡܛ ܠܗ ܓܘ ܣܡܝܠܐ. ܣܒܒ ܐܚܢܢ، ܐܢܐ ܗܡܫܐ ܓܘ ܬܫܥܝܬܐ ܩܪܝܬܘܢ ܘܡܢ ܐܢܫ̈ܐ ܫܡܥܝܬܘܢ، ܡܢ ܐܒܗ̈ܬܝ ܫܡܥܝܬܘܢ. ܐܝܢܐ ܚܙܝܬܐ ܕܐܢܝ ܓܪ̈ܡܐ، ܚܙܝܬܐ ܕܐܢܝ ܟܐܦ̈ܐ، ܟܠܝܬܐ ܥܠ ܕܗܝ ܕܘܟܬܐ ܕܩܕ ܕܡܐ ܕܝܢ ܐܬܘܪ̈ܝܐ ܦܝܫܐ ܫܦܝܚܐ. ܗܝܟ ܥܕܢܐ ܠܐ ܡܢܫܝܢ. ܘܐܢ ܡܪܝܐ ܡܢܬܐ ܒܚܝܠܐ ܕܐܠܗܐ، ܡܢܕܪܫ ܒܬ ܗܘܝ ܠܢ ܗܝ ܦܪܣܬ ܩܕ ܐܙܠܚ. ܣܒܒ ܚܫܬܐ ܚܕܐ ܓܗܐ ܩܒܘܠܢ ܩܬܘܟܘܢ، ܚܕܐ ܓܗܐ ܐܙܠܝܬܘܢ ܬܡܐ، ܗܡܫܐ ܒܥܝܬܘܢ ܡܢܕܪܫ ܕܥܪܝܬܘܢ، ܣܒܒ ܒܓܪܫܐ ܝܡܐ ܐܬܘܪ ܒܓܪܫܘܟܘܢ ܝܠܗ ܠܓܢܗ. ܡܚܠܝܬܐ. ܚܕ ܡܢܕܝ ܐܚܪܢܐ ܓܪܓ ܒܥܝܢ ܬܢܝܢܘܟܘܢ ܩܕ ܪܒܐ ܡܢܢ ܥܕܢܐ ܡܝܬܝܐ ܝܘܚ ܡܥܪܒܐ، ܓܪܘܒܚ ܡܢܫܝܚ ܠܗ ܝܡܐ ܐܬܘܪ، ܡܢܫܝܚ ܠܗ ܒܢܘܢ̈ܢ ܘܒܢܬ̈ܢ. ܚܕܟܡܐ ܥܕܢܬ̈ܐ ܟܝܢܐܝܬ ܐܗܐ ܡܢܕܝ ܗܘܝܐ ܝܠܗ، ܚܕܟܡܐ ܥܕܢܬ̈ܐ ܐܗܐ ܡܢܕܝ ܒܩܛܥܐ ܝܘܚ ܩܕ ܠܐ ܬܚܡܢܚ ܒܙܐ ܕܗܝ ܐܬܪܐ. ܚܕ ܡܢܕܝ ܪܒܐ ܚܠܛܐ ܝܠܗ. ܣܒܒ ܐܚܢܢ ܟܠܢ ܒܢܘܢ̈ܐ ܘܒܢܬ̈ܐ ܕܚܕ ܝܡܐ ܐܬܘܪ ܝܘܚ. ܘܐܝܟܐ ܕܗܘܚ، ܡܢ ܕܡ ܬܘܕܝܬܐ ܕܗܘܚ، ܓܪܓ ܟܠܚ ܥܡ ܕܐܢܝ ܐܢܫ̈ܐ ܕܩܕ ܐܢܝ ܗܠܐ ܬܡܐ ܓܢܗ ܚܘܡܝܘܢܐ. ܟܬܘܢܝܬ̈ܐ ܡܘܕܝ ܝܢܐ؟ ܗܠܒܬ ܐܗܐ ܡܢܕܝ ܠܐ ܝܘܬ ܒܘܩܪܬܘܢ، ܐܝܢܐ ܐܢܐ ܒܥܝܢ ܗܡܙܡܢ ܒܙܐ. ܪܒܐ ܡܢ ܡܠܬܢ ܡܝܬܐ ܝܢܐ ܡܢ cancer. ܝܠ̈ܐ ܙܥܘܪ̈ܐ ܡܝܬܐ ܝܢܐ ܡܢ leukemia. ܚܬܘ̈ܬܢ ܡܝܬܐ ܝܢܐ ܡܢ breast cancer. ܐܚܘܢܘ̈ܬܢ ܡܝܬܐ ܝܢܐ ܒ colon cancer. ܐܢܝ ܗܪ ܐܢܝ ܐܢܫ̈ܐ ܝܢܐ ܩܕ ܝܗܘܐ engineers، ܝܗܘܐ ܪ̈ܒܝܐ، ܝܗܘܐ ܚܟܝܡ̈ܐ. ܩܕ ܐܕܝܐ ܠܝܬ ܠܗܘܢ 300 ܕܘܠܪ̈ܐ ܝܪܚܐ ܝܗܒܝ ܩܕ ܙܒܢܝ ܕܪܡܢܢ̈ܐ ܩܐ ܒܢܬ̈ܐ ܝܢ ܩܐ ܒܟܬܬ̈ܐ. ܠܐ ܓܪܓ ܡܢܫܝܚ ܩܐ ܕܐܢ ܒܢܘܢ̈ܢ ܘܒܢܬ̈ܢ ܩܕ ܝܢܐ ܓܘ ܝܘܪܕܢܢ، ܝܢܐ ܓܘ ܠܒܢܢ، ܝܢܐ ܓܘ ܬܘܪܟܝܐ، ܡܣܟܢܘܬܐ ܓܘ ܬܘܪܟܝܐ ܪܒܐ ܝܠܗ. ܐܚܢܢ ܒܝܕܥܝܐ ܝܘܚ 45,000 ܐܬܘܪ̈ܝܐ ܥܪܝܩܐ ܝܢܐ ܡܢ ܬܘܪܟܝܐ، ܡܢ ܐܪ̈ܟܝ ܫܢܐ ܬܘܪܟܝܐ. ܘܩܐ ܕܝܢ ܚܒܪܐ ܡܘܡܛܐ ܠܗܘܢ ܩܕ ܪܒܐ ܡܢܝܗܝ UNHCR، UN، ܫܘܕܪܬܐ ܝܠܗ، ܡܢ ܒܬܪ ܒܐܬܝܐ ܝܠܗ interview ܩܕ ܠܒܠܐ ܠܗܘܢ ܓܘ ܐܬܪ̈ܘܬܐ ܐܚܪ̈ܢܐ، ܫܘܕܪܬܐ ܝܠܗ ܓܘ ܡܕܝܢܬ̈ܐ ܙܥܘܪ̈ܐ ܕܡܫܠܡܢ̈ܐ، ܐܝܬܢ ܣܗܡܐ ܙܘܕܐ ܡܫܠܡܢܘܬܐ ܐܝܬ ܓܘܗ. ܐܢܝ ܐܢܫ̈ܐ ܣܘܪ̈ܝܐ ܠܝܬ ܠܗܘܢ ܙܘܙ̈ܐ ܩܕ ܡܨܝ ܐܟܠܝ. ܡܘ ܥܒܕܐ ܝܢܐ؟ ܒܪܚܫܐ ܝܢܐ ܓܘ ܡܟܝܕܐ. ܨܠܝܒܐ ܛܫܘܝܐ ܝܢܐ، ܒܪܚܫܐ ܝܢܐ ܓܘ ܡܟܝܕܐ ܩܕ ܐܟܠܝ ܡܐܟܘܠܬܐ. ܐܗܐ ܓܝܪܬܐ ܕܝܢ ܐܝܟܐ ܝܠܗ؟ ܓܘ ܡܥܪܒܐ. ܐܚܢܢ ܟܠ ܡܢܕܝ ܐܝܬܠܢ ܓܘ ܡܥܪܒܐ. ܟܠ ܡܢܕܝ ܐܝܬܠܢ. ܠܒܫܬܐ، ܫܘܠܢ̈ܐ، ܒܬܘ̈ܬܐ ܡܢܬܐ ܡܢ ܐܠܗܐ، ܡܐܟܘܠܬܐ، ܗܠܐ ܡܐܟܘܠܬܐ ܪܦܘܝܐ ܝܘܚ. ܥܕܢܐ ܒܢܘܢ̈ܢ ܘܒܢܬ̈ܢ ܓܪܓ ܨܠܝܒܢ̈ܐ ܛܫܝ ܠܗ ܩܕ ܐܚܟܝ ܐܙܠܝ ܓܘ ܡܟܝܕܐ ܐܟܠܝ. ܓܘ ܠܒܢܢ ܟܡܐ ܣܢܝܩܘܝܬ̈ܐ ܐܝܬܢ، ܓܘ ܝܘܪܕܢܢ ܟܡܐ، ܓܘ ܝܘܪܕܢܢ ܐܝܬܠܢ 1700 ܐܣܟܘܠܝ̈ܐ، ܩܕ 1300 ܡܢܝܗܝ ܠܐ ܝܢܐ ܡܨܝܐ ܐܙܠܝ ܡܕܪܣܐ. ܒܙܕܥܐ ܝܢܐ ܐܙܠܝ ܡܢ ܡܕܪܣܐ، ܡܢ ܡܫܠܡܢ̈ܐ ܝܬܒܝ ܩܪܝ. So ܝܠܢ ܘܒܢܬܢ ܠܐ ܝܢܐ ܒܩܪܝܐ. ܚܙܝܡܘܢ، ܐܘܡܬܝ ܡܘܚܒܬܐ، ܐܝܬܢ ܐܪܒܥܐ ܓܘܢܚ̈ܐ ܥܠ ܓܢܐ ܕܡܠܬܢ. ܚܕ ܡܢܝܗܝ ܝܠܗ ܒܘܬ ܬܘܕܝܬܢ. ܚܕ ܡܢܝܗܝ ܝܠܗ ܒܘܬ ܡܠܬܝܘܬܢ، ܒܘܬ ܐܘܡܬܢܝܘܬܢ. ܕܬܠܬܐ ܝܠܗ ܥܕܢܐ ܒܐܬܝܐ ܝܘܚ ܓܘ ܡܥܪܒܐ ܡܢܫܘܝܐ ܝܘܚ ܓܢܢ، ܠܫܢܢ ܡܢܫܘܝܐ ܝܘܚ، ܫܡܢ̈ܢ ܫܚܠܦܚ. ܕܐܪܒܥܐ، ܐܚܢܢ ܦܝܫܚ ܩܛܝܠܐ، ܣܒܒ ܝܠܢ ܘܒܢܬܢ ܠܐ ܝܢܐ ܒܩܪܝܐ. ܐܚܢܢ ܚܕ ܕܪܐ ܓܘ ܡܕܢܚܐ ܡܨܥܝܐ، ܓܘ Mesopotamia، ܝܗܘܐ ܐܢ ܫܡ ܒܘܫ ܓܘܪ̈ܐ، scientists, doctors, philosophers. ܐܝܢܐ ܐܕܝܐ ܚܙܝܡܘܢ ܐܝܟܐ ܐܚܘܠܬܢ ܡܛܝܐ ܝܠܗ. ܐܚܢܢ ܓܘ ܡܥܪܒܐ ܘܠܝܬܢ ܝܠܗ، ܘܠܝܬܢ ܝܠܗ ܩܕ ܗܝܪܬܐ ܫܕܪܚ ܩܬܝܗܝ ܩܕ ܟܠܝ ܠܐܩܠܝܗܝ. ܠܐ ܐܚܟܝ ܡܢ ܐܘܪܚܐ ܕܡܐܟܘܠܬܐ، ܐܠܐ ܒܐܘܪܚܐ ܕܩܪܝܬܐ. ܩܐ ܕܐܗܐ ܐܢܢܩܝܬܐ ܝܠܗ ܣܢܕܝܬܘܢ ܩܐ ܕܐܢ ܣܝܥܬ̈ܐ ܕܦܘܠܚܢܐ ܝܢܐ ܒܨܦܝܘܬܐ، ܣܒܒ ܐܝܬܢ ܪܒܐ ܣܝܥܬ̈ܐ ܩܕ ܙܘܙ̈ܐ ܛܪܘܨܐ ܝܢܐ ܩܐ ܓܢܝܗܝ، ܐܝܢܐ ܐܝܬܠܢ ܣܝܥܬ̈ܐ ܩܕ ܐܚܢܢ ܦܘܠܚܢܐ ܝܘܚ ܡܢܝܗܝ. ܐܝܟ ܣܝܥܬܐ ܕܥܘܕܪܢܐ ܕܐܬܘܪ̈ܝܐ ܕܐܡܪܝܟܐ، ܐܝܟ ܐܣܝܪܘ، ܐܝܟ ܕܐܢܐ ܪܒܢܝܬ̈ܐ ܕܡܘܕܝܐ ܠܝ ܩܬܘܟܘܢ. ܐܝܬܠܢ ܩܫܐ ܓܝܘܪܓܝܣ، ܩܫܐ ܝܘܣܦ ܐܠܚܘܪܝ ܓܘ ܝܘܪܕܢܢ، ܓܘ ܥܡܢ، ܦܘܠܚܢܐ ܝܠܗ ܒܩܫܝܘܬܐ. ܗܝܪ̈ܝܬܐ ܡܡܛܘܝܐ ܝܠܗ ܩܐ ܕܗܝ ܡܠܬܢ ܦܝܫܬܐ ܡܘܣܒܩܬܐ ܓܘ ܥܡܢ. ܓܪܓ ܣܢܕܚ ܩܐ ܕܐܢܝ ܐܢܫ̈ܐ. ܠܐ ܡܢܫܝܬܘܢ ܠܗ. ܐܢ ܒܣܡܐ ܠܘܟܘܢ ܦܪܦܘܠܢ ܐܝܟ ܚܕ ܚܬܐ ܦܪܦܘܠܢ ܡܢܘܟܘܢ. ܨܠܘܬܘܟܘܢ ܨܠܝܬܘܢ ܠܗ ܗܝ. ܐܝܢܐ ܠܐ ܡܢܫܝܬܘܢ ܩܬܝܗܝ، ܗܝܪܬܐ ܡܡܛܝܬܘܢ ܟܠ ܚܕ ܐܘܪܚܐ ܕܡܨܚ. ܐܚܢܢ ܐܢ ܝܘܚ 3 ܡܠܝܘܢ̈ܐ، 4 ܡܠܝܘܢ̈ܐ ܐܝܟ ܟܬܢ̈ܐ ܓܘ ܕܘܢܝܐ، ܝܥܢܝ ܟܠ ܚܕ ܡܢܢ ܐܢ 1 ܕܘܠܪ ܝܪܚܐ ܝܗܒܚ، ܙܐ ܟܡܐ ܙܘܙ̈ܐ ܒܕ ܗܘܝܐ ܩܕ ܡܡܛܝܚ ܩܐ ܕܐܗܐ ܡܠܬܢ. ܠܐܟܐ ܚܫܚܬܐ ܝܠܗ ܡܕܟܪܢ، ܚܕܐ ܫܢܬܐ ܩܕܡ ܗܕܝ، ܥܕܢܐ ܕܐܬܐ ܠܗ ܐܗܐ ܓܘܢܚܐ ܥܠ ܒܢܝ̈ ܐܘܡܬܐ ܕܝܢ ܓܘ ܐܬܪܐ ܕܣܘܪܝܐ، ܘܐܚܢܢ ܡܘܚܒܪܢ ܐܪܡܢܝܐ، ܩܡ ܕܡܪܢ ܕܫܘܬܦܘܬܐ ܬܡܐ ܓܘ ܐܪܡܢܝܐ، ܘܒܘܩܪܐ ܥܒܕ ܠܢ ܡܘ ܡܨܝ ܐܢܝ ܥܒܕܝ ܩܕ ܚܘܟܡܐ ܕܐܪܡܢܝܐ ܩܒܠܐ ܠܗܘܢ ܐܬܘܪ̈ܝܐ، ܣܒܒ ܩܐ ܐܪܡܢܝ̈ܐ ܩܒܘܠܐ ܝܗܘܐ. ܘܐܢܝ ܗܘܝ ܒܣܝܡ̈ܐ، ܚܝܫܐ ܗܘܘ ܓܘ ܦܪܠܡܢܬ ܕܐܪܡܢܝܐ ܘܗܘܡܙܡ ܗܘܘ، ܒܘܩܪܐ ܡܘܪܡ ܗܘܐ، ܘܐܪܡܢܝܐ ܟܠܗ ܝܕܥ ܠܗܘܢ، ܓܘ Facebook ܟܠܗ ܦܪܝܣܐ ܠܗܘܢ ܘܚܕܝ ܠܗܘܢ. ܐܪܡܢܝܐ ܩܘܒܠܐ ܠܗ ܐܗܐ ܒܘܩܪܐ، ܩܘܒܠ ܠܗܘܢ ܩܕ ܐܬܘܪ̈ܝܐ ܐܢ ܐܬܝ ܡܛܝ ܐܪܡܢܝܐ ܒܬ ܩܒܠܚ ܠܗܘܢ. ܫܒܩܚ ܥܒܪܝ ܓܘ ܐܬܪܐ. ܚܘܫ ܐܬܝ. ܐܘܚܟܐ ܠܐ ܐܬܝ ܓܢܝܗܝ، ܒܚܝܠܐ ܕܓܢܝܗܝ، ܐܚܢܢ ܩܒܠܚ ܠܗܘܢ. ܐܝܬ ܗܪ ܩܐ ܟܠܗ ܐܡܝܪܢ ܩܕ ܗܕܟܐ ܫܘܠܐ ܗܘܝܐ ܝܠܗ ܘܓܘ Facebook ܡܘܨܠܝ ܠܗܘܢ ܟܠܗ ܘܡܕܒܪܢܐ ܕܫܘܬܦܘܬܐ ܗܘܡܙܡ ܠܗ، ܐܢܐܝܬ ܚܘܣܪܘܝܒܐ ܪܒܐ ܨܦܝܝ ܝܕܥܬ ܠܗ. ܐܢܝ ܟܠܗ ܡܘܕܝ ܚܝܫܐ ܗܘܘ ܓܘ ܦܪܠܡܢܬ ܐܗܐ ܒܘܩܪܐ ܡܘܪܡ ܗܘܐ. ܘܪܒܐ ܡܦܫܡܢܬܐ ܝܠܗ ܩܕ ܗܝܟ ܚܕ ܠܐ ܡܘܚܒ ܠܗ ܐܙܠ ܗܘܐ ܠܐܪܡܢܝܐ. ܚܝܫܐ ܝܢܐ ܓܘ ܬܘܪܟܝܐ، ܓܘ ܠܒܢܢ ܦܝܫܐ ܝܢܐ، ܓܘ ܐܪܡܢܝܐ ܡܬܘ̈ܬܢ ܣܦܝܩܐ ܝܢܐ، ܒܝܬܘ̈ܬܢ ܣܦܝܩܐ ܝܢܐ. ܘܐܚܢܢ ܡܘܚܒܪܢ ܘܐܡܝܪܢ ܩܕ ܬܡܐ ܐܝܬܢ ܒܬܘ̈ܬܐ ܩܕ ܗܪ ܗܕܟܐ ܦܝܫܐ ܝܢܐ ܡܪ̈ܘܬܐ ܕܘܢܐ ܓܘ ܪܘܣܝܐ، ܩܕܝܠܐ ܒܬ ܝܗܒܝ ܠܗܘܢ ܩܬܘܟܘܢ ܬܝܡܘܢ ܦܘܫܘܢ. ܒܘܫ ܨܦܝܝ ܐܬܝ ܦܝܫܝ ܓܘ ܐܪܡܢܝܐ، ܟܡܐ ܕܚܝܫܐ ܝܢܐ ܦܝܫܐ ܝܢܐ ܓܘ ܬܘܪܟܝܐ ܘܓܘ ܡܬܘ̈ܬܐ ܕܐܬܘܪ̈ܝܐ. ܘܐܕܝ ܩܕ ܐܡܪܚ ܨܠܝܒ̈ܐ ܛܫܘܝܐ ܝܢܐ ܩܕ ܐܙܠܝ ܚܕ ܩܛܥܐ ܠܚܡܐ ܐܟܠܝ، ܬܡܐ ܠܐ ܛܫܝ ܠܗ ܨܠܝܒ̈ܐ، ܓܢܗ ܠܐ ܛܫܝ ܠܗ. ܬܡܐ ܚܕ ܐܢܫܐ ܩܬܗ ܠܐ ܬܢ ܚܕ ܡܢܕܝ. ܘܐܢܝ ܗܝܪ̈ܝܬܐ ܩܕ ܡܢ ܦܪܝܫܐ ܦܪܝܫܐ ܕܘܟܢ̈ܐ ܡܡܛܘܝܐ ܝܬܘܢ ܟܠܘܟܘܢ ܩܬܗ، ܡܡܛܝܬܘܢ ܠܗܘܢ ܓܘ ܐܪܡܢܝܐ ܟܕ ܚܝܘܬܗ، ܘܚܝܘܬܗ ܒܘܫ ܪܗܬ ܒܬ ܗܘܝܐ. ܠܐ ܝܘܢ ܒܝܕܥܝܐ ܩܡܘ ܙܕܥ ܠܗܘܢ ܟܠܗ ܐܙܠܝ ܗܘܘ ܬܡܐ، ܒܘܫ ܨܦܝܝ ܗܘܐ ܟܡܐ ܕܝܬܝܒܐ ܝܢܐ ܓܘ ܐܬܪ̈ܘܬܐ ܕܡܫܠܡܢ̈ܐ. ܒܘܫ ܪܗܬ ܒܬ ܗܘܝܐ ܗܘܐ ܩܬܗ. ܗܝ، ܕܘܙ ܝܠܗ، ܕܘܙ ܝܠܗ. ܐܚܢܢ ܕܐܟܝ ܕܟܢܚ ܒܝܕܥܝܐ، ܟܠܢ ܒܥܝܚ ܐܘܡܬܐ، ܟܠܢ ܡܨܚ ܕܥܪܚ ܘܒܢܚ ܠܗ ܡܢ ܒܬܪ ISIS ܦܠܐ ܘܥܕܢ ܐܬܪܐ ܕܓܢܢ ܗܘܝ ܠܢ، ܐܪܥܐ ܕܓܢܢ ܗܘܝ ܠܢ، ܒܢܚ ܠܗ ܕܫܬܐ ܕܢܝܢܘܐ ܚܕܐ ܓܗܐ ܐܚܪܬܐ. ܐܝܢܐ ܥܡܐ ܓܪܓ ܝܕܥ ܩܕ ܐܡܪܝܟܐ ܠܐ ܝܠܗ ܪܒܐ ܩܒܘܠܐ ܩܐ ܐܬܘܪ̈ܝܐ ܕܝܢ. ܣܗܡܐ ܙܘܕܐ ܡܫܠܡܢ̈ܐ، ܐܘܒܡܐ administration، ܣܗܡܐ ܙܘܕܐ ܡܫܠܡܢ̈ܐ ܡܥܒܘܪܐ ܝܠܗ ܠܐܟܐ. ܘܐܢ ܕܘܟܢ̈ܐ ܐܬܪ̈ܘܬܐ ܐܚܪ̈ܢܐ ܪܒܐ ܒܓܪܫܐ ܝܠܗ ܗܠ ܐܢܫ̈ܐ ܐܙܠܝ ܬܡܐ. ܘܕܐܟܝ ܕܐܡܪܬ، ܐܚܢܢ ܐܝܬܠܢ ܚܕ ܟܘܟܐ، ܚܕ ܥܩܪܐ ܓܘ ܐܪܡܢܝܐ. ܐܝܬܠܢ ܡܬܐ ܬܡܐ، ܚܠܘܒܝ ܚܝܫܐ ܠܚܙܝܘ ܠܗ، ܚܠܘܒܝ ܓܘܪܓ ܚܝܫܐ ܚܙܝܘ ܠܗ، ܘܥܕܢ ܟܡܙܡ ܒܙܘ، ܒܕܡܥܬ ܥܝܢ̈ܐ ܟܡܙܡ ܒܙܘ. ܐܢܐ ܠܐ ܝܘܢ ܒܝܕܥܝܐ ܩܡܘ ܙܕܥܝ ܝܢܐ ܐܬܝ ܐܪܡܢܝܐ ܩܕ ܬܡܐ، ܣܒܒ ܐܚܢܢ ܐܝܟܐ ܕܐܙܠܚ ܓܪܓ ܓܢܢ ܚܡܚ ܠܗ ܩܘܪܒܐ ܠܓܢܢ ܡܢ ܐܘܝܕܠܐ ܦܝܫܚ ܩܕ ܝܪܬܘܬܢ ܠܐ ܬܠܩܐ. ܐܝܬܢ ܚܕ ܡܠܬ already، ܡܠܬܢ ܐܬܘܪܝܬܐ ܐܝܬܢ ܓܘ ܐܪܡܢܝܐ، ܐܢܐ ܠܐ ܝܘܢ ܒܝܕܥܝܐ ܩܡܘ ܠܐ ܦܪܫ ܠܗܘܢ ܩܕ ܐܙܠܝ ܬܡܐ. ܘܝܣܘܪ̈ܐ ܒܬ ܩܪܝ ܗܘܘ ܓܘ ܡܕܪܫܬܐ، ܘܠܫܢܐ ܡܩܪܘܝܐ ܝܢܐ ܓܘ ܡܕܪܫܬܐ. ܘܪܒܐ ܨܦܝܝ ܒܬ ܗܘܝܐ ܗܘܐ ܚܝܘܬܐ ܬܡܐ، ܒܘܫ ܪܗܬ ܒܬ ܗܘܝܐ ܗܘܐ ܟܡܐ ܕܓܘ ܬܘܪܟܝܐ ܝܐ ܓܘ ܠܒܢܢ ܝܐ ܓܘ ܕܐܢܝ ܕܘܟܢ̈ܐ ܐܚܪ̈ܢܐ. ܗܝ، ܪܒܐ ܓܢܓܘܪܢܐ. ܐܘ ܡܢܕܝ ܕܐܚܢܢ ܚܙܝܚ، ܐܚܢܢ ܚܝܫܚ ܝܘܪܕܢܢ ܬܪܝ ܓܗ̈ܐ، ܚܙܝܚ ܟܡܐ ܡܪܥܐ ܪܒܐ ܐܝܬܢ ܒܝܠܗ، ܟܡܐ ܡܣܟܢܘܬܐ ܐܝܬܢ. ܪܒܐ، ܪܒܐ. ܠܒܢܢ ܦܪܝܫܐܝܬ ܟܡܐ ܛܝܡܐ ܝܠܗ. ܩܕ ܥܕܢܐ ܫܘܪܝܐ ܥܕܢܐ ܗܘܡܙܡ ܠܢ ܒܙܐ ܕܟܠܦܬ، ܩܕ ܐܢܐ ܐܡܪܝ ܟܠܦܬܝ ܝܠܗ ܩܘܪܒܝ، ܐܝܢܐ ܡܠܬܢ ܠܝܬ ܠܗ، ܡܟܬܢܝ، ܒܢܘܢ̈ܢ ܘܒܢܬ̈ܢ ܝܢܐ ܦܘܪܦܣܐ ܡܢ ܟܠ ܚܕ ܟܠܦܬ ܝܢܐ ܦܘܪܦܣܐ. ܐܗܐ ܡܢܕܝ ܒܚܙܝܘܟ ܓܘ ܕܐܢܝ ܐܬܪ̈ܘܬܐ. ܚܕܟܡܐ ܐܒܗ̈ܐ ܝܢܐ ܓܘ ܕܗܘܟ ܬܢܚ، ܝܠ̈ܐ ܫܘܕܪܐ ܝܢܐ، ܚܕܟܡܐ ܒܢܬ̈ܐ ܚܝܫܐ ܝܢܐ ܠܒܢܢ، ܒܢܘܢ̈ܐ ܚܝܫܐ ܝܢܐ ܝܘܪܕܢܢ. So، ܠܐ ܝܠܗ ܐܚܟܝ ܩܕ ܓܘ ܡܥܪܒܐ ܦܝܫܚ ܦܘܪܦܣܐ. حتى ܓܘ ܡܕܢܚܐ ܡܨܥܝܐ ܦܝܫܚ ܦܘܪܦܣܐ. ܐܢܐ ܚܕ ܒܒܐ ܣܒܐ ܚܙܐ ܠܝ ܓܘ ܝܘܪܕܢܢ، ܓܘ ܥܡܢ، ܥܕܢܐ ܗܝܪ̈ܝܬܐ ܦܠܘܝܐ ܝܘܚ ܗܘܐ ܓܘ ܚܕ ܥܘܡܪܐ، ܓܢܗ ܘܒܟܬܗ ܐܬܐ ܠܗܘܢ، ܕܒܝ ܗܘܐ ܠܗ ܒܠܟܐ 80، 82 ܫܢ̈ܐ ܗܕܟܐ. ܥܕܢܐ ܚܦܩ ܠܝ، ܠܐ ܡܨܝ ܠܝ ܓܢܝ ܚܡܝܢܐ، ܫܘܪܐ ܠܝ ܒܟܝܐ ܣܒܒ ܐܡܪܝ ܐܗܐ ܦܪܨܘܦܐ ܐܝܬ ܗܘܐ ܠܗ ܒܝܬܐ، ܐܝܬ ܗܘܐ ܠܗ ܚܝܘܬܐ. ܐܕܝܐ ܒܕܐܢܝ ܫܢ̈ܐ ܓܪܓ ܡܢܝܚ ܓܘ ܒܝܬܐ ܕܓܢܗ، ܓܘ ܩܪܒܬ ܫܚܝܢܬܐ، ܓܘ ܩܪܒܬ ܫܚܝܢܬܐ ܕܓܢܗ. ܐܝܢܐ ܐܕܝܐ ܒܬ ܐܠܕ ܠܐ ܥܒܕ، ܐܠܕ ܠܐ ܥܒܕ، ܒܠܟܐ ܕܡܢܝܚ ܓܘ ܚܕ ܐܬܪܐ ܢܘܟܪܝܬܐ، ܒܡܪܥܐ، ܓܘ ܩܡܬܪܐ ܕܐܢܫ̈ܐ. ܩܕ ܐܡܪܚ ܐܝܟܐ ܕܝܘܚ، ܐܚܢܢ ܐܝܟ ܚܕܐ ܐܘܡܬܐ ܓܪܓ ܟܠܚ ܝܣܘܪܢ ܠܐ ܬܠܩܚ ܠܗ ܡܢ ܒܢܘܢ̈ܢ ܘܒܢܬ̈ܢ. ܕܘܙ. ܡܝܩܪܬܐ ܓܘܠܝܢܐ، ܓܘ ܚܘܬܡܐ ܕܐܗܐ ܬܦܩܬܢ، ܡܘܕܝ ܐܝܬ ܓܘ ܠܒܟܝ ܬܢܝܬ ܩܐ ܟܠ ܒܢܝ̈ ܐܘܡܬܢ ܩܕ ܐܕܝܐ ܩܬܢ ܒܚܙܝܐ ܘܒܫܡܥܐ ܝܢܐ؟ ܡܘܕܝ ܣܒܪܐ ܐܝܬܠܟܝ، ܡܘܕܝ ܬܚܡܢܝܬ̈ܐ ܐܝܬܠܟܝ، ܦܩܕ. ܠܒܝ ܡܠܝܐ ܝܠܗ، ܩܕܡܝܬܐ ܕܟܠܗ، ܐܗܐ ܦܪܫܘܢܝܐ ܒܝܠ ܦܘܠܝܛܝܩܝ̈ܐ، ܓܒ̈ܐ ܦܘܠܝܛܝܩܝ̈ܐ ܩܕ ܐܝܬܢ، ܩܕ ܓܘ ܚܨܐ ܕܚܕ ܕܗܘ ܐܚܪܢܐ ܡܚܝܐ ܝܢܐ. ܟܬܢܝ ܦܠܢ ܟܣ ܦܠܚܢܐ ܝܠܗ ܡܢ ܕܐܝܐ ܣܝܥܬܐ، ܡܢ ܕܐܘܐ ܓܒܐ ܠܐ ܦܠܚܝܬܘܢ ܡܢܗ ܘܫܪܟܐ. ܐܝܐ ܓܪܓ ܟܠܝܐ. ܘܐܢ ܒܢܘܢ̈ܢ ܘܒܢܬ̈ܢ ܩܕ ܦܠܚܢܐ ܝܢܐ، ܩܐ ܕܐܢܝ ܩܕ ܠܝܬ ܠܗܘܢ ܚܘܒܐ ܕܡܠܬܐ ܕܝܢ ܓܘ ܠܒܘ̈ܬܐ، ܓܪܓ ܡܕܥܪܚ ܠܗܘܢ ܚܘܒܐ، ܩܢܚ ܠܗܘܢ. ܐܢ ܝܘܚ ܒܐܘܪܚܐ ܕܬܘܕܝܬܐ ܣܘܪܝܢܝܐ ܝܢ ܟܠܕܢܝܐ، ܟܘܡܐ ܕܝܘܚ، ܐܚܢܢ ܒܢܘܢ̈ܐ ܘܒܢܬ̈ܐ ܕܚܕ ܡܠܬ ܝܘܚ. ܓܪܓ ܚܬܡܚ ܥܠ ܕܐܗܐ ܦܘܠܓܐ ܩܕ ܒܫܢܬܐ 1500 ܐܗܐ ܣܡܐ ܦܝܫܬܐ ܬܦܝܚܐ ܓܘ ܡܠܬ ܕܝܢ. ܐܚܢܢ ܕܫܡܢ ܐܝܬܠܢ ܡܢ ܒܕܪ، ܕܫܡܢܝܬܐ ܡܢ ܓܘܝܐ ܓܪܓ ܦܪܩܚ ܠܗ. ܘܓܪܓ ܠܐ ܡܢܫܝܚ ܗܝܟ ܥܕܢܐ ܕܥܒܪ. ܗܝܟ ܥܕܢܐ ܠܐ ܡܢܫܝܚ ܠܗ. ܐܝܢܐ ܠܐ ܙܐ ܚܝܚ ܓܘ ܕܥܒܪ. ܟܠܢ ܒܝܕܥܝܐ ܝܘܚ ܡܘ ܩܘܘܡܐ ܝܠܗ ܒܫܢܬܐ 1914، ܝܢ ܦܪܩܬܐ ܕ1800، ܝܢ ܫܢܬܐ 1933، ܠܒܢ ܕܘܡܕܡܐ ܝܠܗ. ܘܟܠܢ ܗܩܝܬܐ ܒܝܕܥܝܐ ܝܘܚ ܣܒܒ ܓܘܪܘܣܚ ܒܕܐܢܝ ܗܩܝܬܐ. ܐܝܢܐ ܓܪܓ ܗܘܝ ܠܢ ܚܕ ܚܙܝܬܐ ܩܐ ܕܥܬܝܕ، ܓܪܓ ܚܕ ܚܙܝܬܐ ܗܘܝ ܠܢ ܩܕ ܐܢܝ ܡܢܕܝܢ̈ܐ ܩܘܘܡܐ ܝܢܐ ܕܐܟܝ ܡܟܠܝܚ ܠܗܘܢ، ܡܢ ܡܢܝ ܦܠܚܚ ܐܢܝ ܡܢܕܝܢ̈ܐ ܡܟܠܝܚ ܠܗܘܢ. ܘܐܢܐ ܟܐ ܩܪܝܢܐ revolution. ܓܪܓ ܚܕ revolution ܒܪܝܐ ܩܕܡܬܐ ܕܟܠܗ ܓܘ ܠܒܐ ܕܝܝ ܘܓܘ ܠܒܐ ܕܝܢ ܐܝܟ ܦܪܨܘܦܐ. ܩܡܘ ܓܪܓ ܦܝܫܚ ܐܘܡܬܢܝ̈ܐ؟ ܩܡܘ ܓܪܓ ܦܝܫܚ ܐܬܘܪ̈ܝܐ؟ ܩܡܘ ܓܪܓ ܠܫܢܢ ܡܝܩܪܚ ܠܗ ܘܗܡܙܡܚ ܠܗ؟ ܪܒܝ ܠܠܝܐ ܢܢܘܢܬܝ ܓܘ ܗܡܙܡܝܬ̈ܐ ܐܡܝܪܬܐ ܝܠܗ، ܗܝ ܥܕܢܐ ܫܘܪܐ ܠܘܟܘܢ ܬܚܡܘܢܐ ܒܚܕ ܠܫܢܐ ܢܘܟܪܝܐ ܘܫܘܪܐ ܠܘܟܘܢ ܚܫܒܘܢܐ ܒܠܫܢܐ ܢܘܟܪܝܐ، ܐܚܬܘܢ ܝܪܬܘܬܘܟܘܢ ܡܘܢܫܝܐ ܝܬܘܢ، ܐܚܬܘܢ ܦܪܝܩܐ ܝܬܘܢ. ܩܕ ܐܢܐ ܗܝܟ ܠܐ ܝܘܢ ܬܘܚܡܢܬܐ ܒܘܬ ܕܐܗܐ ܡܢܕܝ، ܗܠ ܚܒܪ̈ܢܐ ܫܡܝܥܐ ܠܝ ܩܕ ܫܢܬܐ ܕ1989 ܗܘܡܙܡܬܐ ܝܗܘܐ ܡܢ ܩܕܡ 90 ܫܢ̈ܐ ܗܘܝܐ ܗܘܐ. ܕܘܙ ܝܠܗ، ܪܒܐ ܡܢܢ ܐܕܝܐ ܠܫܢܐ English ܬܚܡܘܢܐ ܝܘܚ، ܥܕܢܐ ܬܚܡܘܢܐ ܝܘܚ privately. ܪܒܐ ܡܢܢ ܠܫܢܐ ܦܪܣܝ، ܪܒܐ ܡܢܢ ܠܫܢܐ ܥܪܒܝ ܬܚܡܘܢܐ ܝܘܚ. ܓܪܓ ܐܗܐ ܡܢܕܝ ܡܟܠܝܚ ܠܗ. ܐܝ ܩܕܡܝܬܐ ܓܢܗ. ܘܕܬܪܝ، ܓܪܓ ܐܗܐ ܫܓܘܫܝܐ ܒܪܐ ܓܘ ܟܠܦܬ، ܓܘ ܟܠܦܬ ܕܓܢܗ. ܐܝ ܩܕܡܝܬܐ ܓܘ ܟܠܦܬ ܕܓܢܗ. ܩܡܘ ܐܢܢܩܝܬܐ ܝܠܗ ܩܐ ܝܠܢ ܡܕܥܝܚ، ܩܡܘ ܓܪܓ ܦܝܫܚ ܐܬܘܪ̈ܝܐ؟ ܩܡܘ ܐܗܐ ܠܫܢܢ ܓܪܓ ܚܡܚ ܠܗ؟ ܟܠ ܚܕ ܡܠܬ ܓܘ ܕܘܢܝܐ ܐܝܬ ܠܗ ܠܫܢܐ ܕܓܢܗ. ܘܚܡܘܝܐ ܝܢܐ ܠܫܢܐ ܕܓܢܗ. ܝܥܢܝ ܣܘܪ̈ܐ ܡܟܣܝܟܝ̈ܐ ܒܫܡܥܬ ܠܐܟܐ ܓܘ ܐܡܪܝܟܐ ܗܡܙܘܡܐ ܝܢܐ ܠܫܢܐ. ܟܝܢܝ̈ܐ ܗܡܙܘܡܐ ܝܢܐ ܠܫܢܐ ܕܓܢܗ. ܓܪܝܟ̈ܐ ܗܡܙܘܡܐ ܝܢܐ. ܩܡܘ ܡܠܬ ܕܝܢ ܓܪܓ ܗܡܫܐ ܫܚܠܦܐ ܥܒܕܐ ܠܗ ܠܫܢܐ ܢܘܟܪܝܐ ܕܩܕ ܒܚܝܐ ܝܘܚ ܓܘ ܕܗܝ ܐܬܪܐ؟ So ܐܗܐ ܫܓܘܫܝܐ ܓܪܓ ܓܘ ܟܠܦܬ، ܓܘ ܓܢܢ ܫܪܐ، ܚܪܬܐ ܓܘ ܟܠܦܬ، ܚܪܬܐ ܓܘ community، ܚܪܬܐ ܒܝܠ ܕܝܢ. ܥܕܢܐ ܚܬܢ ܐܬܘܪܝܬܐ ܗܘܝܐ ܦܠܬܐ، ܠܐ ܗܠܐ ܒܘܫ ܟܐܦܐ ܡܚܚ ܥܠ ܦܓܪܗ. ܓܪܓ ܐܝܕܗ ܕܒܩܚ ܠܗ، ܡܪܡܚ ܠܗ ܘܚܒܩܚ ܠܗ ܩܕ ܕܪ̈ܒܬܗ ܒܣܡܚ ܠܗܘܢ. ܐܢ ܐܚܘܢܢ ܠܒܗ ܕܘܡܕܡܐ ܝܠܗ ܘܠܒܗ ܫܡܝܛܐ ܝܠܗ، ܘܐܢ ܣܢܝܩܐ ܕܗܝܪܬܐ ܝܠܗ، ܓܪܓ ܟܠܚ ܐܚܘܢܘ̈ܬܗ ܘܚܬܘ̈ܬܗ ܥܡܗ. ܥܕܢܐ ܗܘ ܝܠܐ ܙܥܘܪܐ ܒܟܝܐ ܝܠܗ، ܐܡܪܐ ܝܠܗ ܩܡܘ ܚܕ ܚܟܐ ܓܘܢܓܪܚ. ܐܚܢܢ ܗܘ ܒܪܘܢܐ ܓܪܓ ܚܒܩܚ ܠܗ ܓܘ ܚܒܩܐ. ܐܢ ܐܚܢܢ ܠܐ ܟܠܚ ܩܐ ܓܢܢ، ܐܢ ܠܐ ܟܠܚ ܐܕܝܐ ܩܐ ܓܢܢ، ܒܣ ܐܝܡܢ؟ ܗܘܝܕܐ، ܗܠܠ، ܫܡܗ ܝܠܗ ܗܠܠ، ܐܡܝܪܐ ܝܠܗ، if not now, then when? ܐܢ ܐܕܝܐ ܠܐ، ܒܣ ܐܝܡܢ؟ ܐܢܬܝ ܡܘܚܒܬܐ، ܦܪܩܚ. ܦܪܩܚ ܣܒܒ ܒܓܒܪܚ ܢܘܟܪܝܐ. ܦܪܩܚ ܣܒܒ ܠܫܢܢ ܡܢܫܘܝܐ ܝܘܚ. ܐܦܢ ܠܐ ܝܘܚ ܓܒܝܪܐ ܢܘܟܪܝܐ، ܝܠܢ ܠܐ ܝܢܐ ܗܡܙܘܡܐ ܠܫܢܢ. ܠܐ ܝܘܚ ܡܕܘܥܐ ܐܚܢܢ ܝܘܚ ܐܬܘܪ̈ܝܐ، ܐܡܪܚ ܐܚܢܢ ܐܝܪܢܝܐ ܝܘܚ، ܐܚܢܢ ܥܝܪܩܝܐ ܝܘܚ، ܐܚܢܢ ܠܐ ܡܕܥ ܡܘܕܝ ܝܘܚ. ܠܐ، ܩܕܡܬܐ ܕܟܠܗ ܐܚܢܢ ܐܬܘܪ̈ܝܐ ܝܘܚ. So ܐܗܐ ܫܓܘܫܝܐ ܓܪܓ ܒܪܐ ܓܘ ܡܠܬ ܕܝܢ، ܩܕ ܐܗܐ giant Assyria ܦܝܫܐ ܡܘܪܡܬܐ. ܐܗܐ ܓܢܒܪܬܐ ܐܬܘܪ ܦܝܫܐ ܡܘܩܡܬܐ ܚܕܐ ܓܗܐ ܐܚܪܬܐ. ܚܝܬ. ܚܝܬ ܩܐ ܕܐܢܝ ܚܒܪ̈ܢܐ ܕܐܡܝܪܐ ܠܟܝ. ܒܣ. ܚܝܬ. ܘܩܐ ܕܐܢܝ ܦܘܠܚܢ̈ܐ ܕܥܒܕܐ ܝܘܬ، ܚܕܐ ܥܒܘܕܬܐ ܟܫܝܪܬܐ، ܐܘܡܬܢܝܬܐ، ܐܚܪܢܐ ܠܐ ܒܝܕܥܝܐ ܡܘܕܝ ܐܡܪܢ، ܡܓܕ ܚܝܬ ܩܐ ܕܐܗܐ ܦܘܠܚܢܟܝ. ܘܗܘܝܬ ܪܒܐ ܒܣܝܡܬܐ ܩܕ ܡܘܫܟܚ ܠܟܝ ܥܕܢܐ ܥܒܕܚ ܗܘܐ ܠܗ ܐܗܐ ܬܦܩܬܐ. ܣܒܒ ܐܢܝ ܟܡܐ ܥܕܢܐ ܗܡܙܘܡܐ ܝܘܚ ܘܗܡܫܐ ܝܐ ܠܐܟܐ ܝܐ ܬܡܐ ܝܘܬ، ܝܐ ܬܡܐ ܝܘܬ، ܗܘ ܝܘܡܐ ܗܘܡܙܡ ܠܢ ܐܝܬ ܗܘܐ ܓܘ airport، ܒܣܦܪܬ ܗܘܐ، ܠܚܡܐ ܕܐܟܠܬ ܗܘܐ، ܘܐܢ 2 ܕܩܝܩ̈ܐ ܗܘܡܙܡ ܠܟܝ ܥܡܝ. ܘܪܒܐ ܒܚܕܝܐ ܝܘܢ ܩܕ ܗܕܟܐ ܡܚܕܝܚ ܦܪܨܘܦܐ ܐܝܬܠܢ ܐܘܡܬܢܝܬܐ. ܒܚܝܠܐ ܕܡܪܝܐ، ܒܚܝܠܐ ܕܡܪܝܐ، ܓܢܐ ܐܢܬ ܓܢܟܝ ܓܢܒܪܬܐ، ܐܝܬܠܢ ܪܒܐ ܓܢܒܪ̈ܐ ܥܒܘܕ̈ܐ ܓܘܢܩܢ̈ܐ ܘܚܡܬܢ̈، ܐܢܐ ܠܐ ܝܘܢ ܒܢܘܫܝ، ܟܠܢ ܚܕ team ܓܘܪܬܐ ܓܘ ܟܠܗ ܓܠܘܬܐ ܩܕ ܚܡܒܝ ܚܠܚ ܘܦܠܚܚ ܡܘܝܕܠܐ، ܡܘܝܕܠܐ ܓܪܓ ܦܠܚܚ ܩܐ ܕܐܗܐ، ܩܐ ܚܐܪܘܬܐ ܕܡܠܬܢ، ܩܐ ܚܐܪܘܬܐ ܕܐܘܡܬܢ. ܐܢܐ ܐܡܝܪܝ ܒܫܪܝܬܐ ܕܗܡܙܡܬܝ، ܝܘܢ ܚܕܐ ܚܕܡܬܐ ܕܡܠܬܝ، ܟܡܐ ܕܢܦܣ ܐܝܬ ܓܘ ܕܐܗܐ ܦܓܪܐ. ܐܢܐ ܓܢܝ ܒܕܘܟܢܐ ܩܐ ܡܠܬܝ. ܕܘܙ، ܚܝܬ. ܣܒܒ ܐܚܢܢ ܟܠ ܚܕ ܡܢܢ ܗܘܝܢ ܠܗ ܣܗܕܐ ܓܘ ܒܝܬܘܝܬܐ ܕܟܠܢ، ܐܢ ܕܥܪܚ ܚܕܟܡܐ ܫܢ̈ܐ ܠܒܬܪܐ، ܗܘܝܢ ܠܗ ܗܡܫܐ ܣܗܕܐ، ܗܡܫܐ ܗܘܝܢ ܒܪܟܐ ܒܝܬܘܝܬܐ ܕܝܘܟܘܢ، ܕܝܢܝ ܬܫܥܝܬܐ ܕܝܘܟܘܢ، ܡܢ ܓܒܐ ܕܕܐ ܢܢܟ، ܡܢ ܓܒܐ ܕܕܐ ܚܪܬܐ ܢܢܟ، ܟܠܗ ܗܘܝܢ ܓܘ ܪܘܣܝܐ، ܥܪܝܩܐ ܝܢܐ ܡܢ ܬܡܐ ܐܬܝܐ ܝܢܐ ܠܐܟܐ، ܩܕ ܠܐܟܐ ܨܦܝܝ ܚܝܝ، ܠܐܟܐ ܚܕ ܩܕܐ ܐܬܝܐ ܝܠܗ ܒܪܝܫܐ. ܡܐܟܐ ܥܪܝܩܐ ܝܢܐ، ܬܡܐ ܚܕ ܩܕܐ ܐܬܝܐ ܝܠܗ. ܠܐܟܐ ܟܡܐ ܣܗܕ̈ܐ ܗܘܝܘܟܘܢ ܠܗ، ܡܢ ܟܠ ܓܒܢ̈ܐ. ܡܡܟ ܡܣܟܢܬܐ ܒܣܦܪܐ ܗܘܐ ܩܕ ܡܕܥܝܢ ܩܬܘ ܩܕ ܠܐܟܐ ܐܢ ܚܙܡܢ̈ܐ ܩܕ ܦܝܫܐ ܝܢܐ ܗܘܝܐ ܠܗ ܢܘܓ̈ܐ ܢܬܝܓ̈ܐ، ܐܝܢܐ ܐܢܝ ܦܝܫܐ ܝܢܐ ܩܛܝܠܐ. ܡܘܕ ܢܘܓ̈ܐ، ܡܘܕ ܢܬܝܓ̈ܐ، ܠܝܬ. ܫܝܦܐ ܝܠܗ، ܟܘܟܐ ܫܝܦܐ ܝܠܗ، ܦܪܝܩܐ ܝܢܐ. ܘܗܕܟܐ ܪܒܐ ܪܒܐ ܟܠܦܬ ܐܝܬ، ܪܒܐ ܪܒܐ. ܟܠ ܚܕ ܒܝܬܐ ܝܠܗ ܚܕ ܬܫܥܝܬܐ. ܡܢܕܪܫ ܒܐܡܪܐ ܝܘܢ ܒܣܝܡܬܐ ܪܒܐ ܩܐ ܕܐܗܐ ܚܘܒܟ، ܩܐ ܕܐܗܐ ܐܘܡܬܢܝܘܬܟ، ܩܐ ܟܠ ܡܢܕܝ، ܩܐ ܕܐܗܐ ܥܕܢܐ ܕܩܡ ܡܘܬܒܐ ܠܟ. ܘܒܣܒܪܐ ܝܘܢ ܐܗܐ ܝܠܗ ܓܗܐ ܩܕܡܝܬܐ ܘܠܐ ܝܠܗ ܓܗܐ ܐܚܪܝܬܐ، ܡܢܕܪܫ ܒܬ ܗܘܝ ܠܢ ܬܦܩܝܬ̈ܐ. ܘܒܣܒܪܐ ܝܘܢ ܚܕ ܝܘܡܐ ܕܗܘܝ ܠܢ ܬܦܩܬܐ ܗܡܙܡܚ ܒܘܫ ܪܒܐ ܒܘܬ ܐܠܡܘܢܝ ܚܘ ܢܢܟ ܪܒܝܬܐ ܠܝܠܝ ܬܝܡܘܪܙܝ، ܘܒܘܬ ܡܢܕܝܢ̈ܐ ܐܚܪ̈ܢܐ. ܒܣܝܡܬܐ ܪܒܐ ܥܙܝܙܬܐ ܓܘܠܝܢܐ. ܘܝܬ ܪܒܐ ܪܒܐ ܒܣܝܡܬܐ ܐܬܢ ܩܐ ܫܘܠܢܟ ܫܦܝܪܐ، ܡܠܬܝ ܡܝܘܩܪܬܐ، ܡܠܬܝ ܡܘܚܒܬܐ، ܐܝܟܐ ܕܝܬܘܢ، ܐܢܐ ܒܪܝܫܐ ܡܟܘܦܐ ܝܘܢ ܘܒܕܪܝܢ ܫܠܡܐ ܘܐܕܝܐ ܒܫܒܩܘܟܘܢ ܝܘܢ ܒܫܝܢܐ. ܦܘܫܘܢ ܒܫܝܢܐ ܟܠ ܒܢܝ̈ ܐܘܡܬܢ ܩܕ ܐܕܝܐ ܒܚܙܝܐ ܘܒܫܡܥܐ ܝܬܘܢ ܩܬܢ. ܥܡܘܟܘܢ ܝܗܘܐ ܡܝܩܪܢܬܘܟܘܢ ܙܢܐ ܝܘܚܢܘܒܐ ܡܢ ܐܬܪܐ ܕܪܘܣܝܐ، ܘܡܝܩܪܬܐ ܓܘܠܝܢܐ ܬܝܡܘܪܙܝ ܡܢ ܐܬܪܐ ܕܐܡܪܝܟܐ. ܦܘܫܘܢ ܒܫܠܡܐ، ܗܠ ܚܕܐ ܓܗܐ ܐܚܪܬܐ ܡܢܕܪܫ ܒܬ ܬܦܩܚ ܥܡܘܟܘܢ.